ໄປດິ້ງໆຢູ່ໝ່ອງໃດແດ່ລະມື້ນີ້? ແລ່ນຊັກຊະໄປທາງພຸ້ນທາງພີ້ ແຕ່ມານັ່ງຢູ່ນີ້ຈັກໜ້ອຍໄດ້ບາດນີ້ ງຸບງັບ ງຸບງັບ. ເຮີ້ຍ ອີແມ່ງເອີຍ. ຢູ່ໝ່ອງໃດກໍມີປັນຫາເບິດ ເພາະວ່າປັນຫານັ້ນຄືຕັນຫາ ຕັນຫາຂອງເຈົ້າຂອງເອງ ຄືຄວາມຢາກຂອງເຈົ້າຂອງເອງ ທີ່ມາທ່ຽວວຽນວ່າຍຕາຍເກີດ. ຕັນຫາ ການສົມຮູ້ຮ່ວມຄິດ ການກະທຳ ແລະ ຄວາມຢາກໄດ້ດັ່ງໃຈ ລ້ວນແລ້ວແຕ່ເປັນເຫດ ເປັນປັດໄຈ ທີ່ໃຫ້ມາວຽນວ່າຍຕາຍເກີດລວມກັນ. ຢູ່ໃສກໍມີປັນຫາ ແຕ່ວ່າປັນຫານັ້ນມີໄວ້ໃຫ້ແກ້ ບໍ່ໄດ້ມີໄວ້ໃຫ້ທໍ້ແທ້ ບໍ່ມີໄວ້ໃຫ້ເຫັນແກ່ຕົວ. ຄຳວ່າປັນຫານັ້ນ ຖ້າເຮົາຮູ້ເຫດແຫ່ງປັນຫາແລ້ວ ເພາະວ່າເຮົາມາເກີດນີ້ ເພາະວ່າຄວາມບໍ່ຮູ້ ອະວິຊຊາ ແປວ່າບໍ່ຮູ້ ບໍ່ຮູ້ວ່າການຄິດດີ ພູດດີ ແລະ ທຳດີແລ້ວ ແຕ່ວ່າເຂົ້າໄປຍຶດໝັ້ນຖືໝັ້ນ ຕິດໄອ້ແນວຄວາມດີ ຄິດວ່າຄວາມດີນີ້ແຫຼະທີ່ພາໃຫ້ພົ້ນອອກໄປ. ແຕ່ວ່າຄຳວ່າພົ້ນນີ້ຄືບໍ່ເລິກເຊິ່ງເຖິງຂັ້ນວ່າພົ້ນອອກໄປຈາກການວຽນວ່າຍຕາຍເກີດ ພຽງແຕ່ວ່າປຸນຍາພິສັງຂານ ຄືຄວາມຄິດເຫັນ ແລະ ການກະທຳໂດຍກາຍ ໂດຍວາຈາ ໂດຍໃຈ ຕົວນີ້ຊິເຮັດໃຫ້ເຖິງທີ່ສຸດ ຄືຄວາມສຸກນັ້ນເອງ. ມັນປາດຖະໜາແຄ່ວ່າສຸກ ນັ້ນບໍ່ລະ? ມັນກໍເລີຍຕ້ອງມີອະປຸນຍາພິສັງຂານຂຶ້ນມາພ້ອມ. ເມື່ອມີຄວາມຍຶດໝັ້ນຖືໝັ້ນໃນຄວາມດີ ຄິດຄວາມດີ ຫຼື ບຸນ ອີ່ຫຍັງກໍແລ້ວແຕ່ ທີ່ເຂົ້າໃຈວ່າບຸນນີ້ເຮັດໃຫ້ເປັນຜູ້ມີທຸກຢ່າງ ໄດ້ທຸກຢ່າງ ມີຄວາມສຸກທຸກຢ່າງ. ຄຳວ່າອະບຸນກໍຕິດຕາມໄປ ທັງມັນຕໍ່ເປັນຂອງຄູ່ກັນ. ແລ້ວເພິ່ນແຍກໃຫ້ເຫັນບັດນີ້ ເນຍຊາພິສັງຂານ ທັງປຸນຍາພິສັງຂານ ແລະ ອະປຸນຍາພິສັງຂານ ຄວາມຍຶດໝັ້ນຖືໝັ້ນໃນຄຳວ່າດີ ແຕ່ວ່າຄຳວ່າບໍ່ດີ ຄວາມຄິດຜິດ ກະຕິດເນື່ອງກັນຢູ່ເໝືອນກັນ ເອີ້ນວ່າຄວາມເຂົ້າໃຈຜິດຄິດວ່າ ຄຳວ່າອະປຸນຍາພິສັງຂານ ເປັນເຫດເປັນປັດໄຈໃຫ້ມັນເກີດ ນາມກັບຮູບ ນາມກໍຕ່າງໆນານາສາລະພັດ ທີ່ເປັນຄວາມຮູ້ສຶກ ເວທະນາ ສັນຍາ ສັງຂານ ວິນຍານ ເປັນເຫດເປັນປັດໄຈໃຫ້ມັນເກີດຮູບ ຄືຮ່າງກາຍອັນນີ້ແຫຼະ ນັ້ນແຫຼະ ນາມະຮູບຈຶ່ງເປັນປັດໄຈໃຫ້ມັນເກີດອາຍະຕະນະ ມັນໄປເກີດກໍ່ໂຕເອົາໄວ້ຢູ່ໃນທ້ອງພໍ່ທ້ອງແມ່ພໍແຮງຫັ້ນລະ. ອອກມາແລ້ວເພິ່ນຈຶ່ງວ່າອາຍະຕະນະ ຄືຕາ ຫູ ຈະມູກ ລີ້ນ ກາຍ ເປັນປັດໄຈບັງເກີດຜັດສະ ຄືຄວາມກະທົບກະທັ່ງ ຫຼື ການເຫັນ ຜັດສະກໍຄືຜັດສະໂດຍຮູບ ລົດ ກິ່ນ ສຽງນະ ກໍລວມມາໝ່ອງນີ້ ຮູບ ລົດ ກິ່ນ ສຽງ ວິນຍານຮອງຮັບຄວາມຮູ້ສຶກພໍໃຈກັບບໍ່ພໍໃຈນີ້ ເພາະວ່າເຮົາບໍ່ເຫັນເຫດ ພໍໃຈກັບບໍ່ພໍໃຈນັ້ນເອງ ອາຍະຕະນະເປັນປັດໄຈເກີດຜັດສະ ຜັດສະກໍເລີຍເກີດເປັນປັດໄຈບັງເກີດເວທະນາ ຄືຄວາມຮູ້ສຶກນັ້ນເອງ ພໍໃຈໄມ່ພໍໃຈ ແຕ່ວ່າອຸເບກຂານີ້ຫາຍາກ ອຸເບກຂາເວທະນາກໍມີຢູ່ ແຕ່ວ່າຫາຍາກ ເໝືອນກັບວ່າຄຳວ່າອຸເບກຂາເວທະນານີ້ ເພາະວ່າມັນບໍ່ທັນມີການກະທົບຊື່ໆເດ້ ຄຳວ່າພໍໃຈ ຮຽກວ່າສຸຂະເວທະນາ ໄດ້ດັ່ງໃຈ ພໍໃຈ ທຸກຂະເວທະນາຄືບໍ່ພໍໃຈ ແຕ່ວ່າອຸເບກຂາເວທະນານີ້ຊິເປັນຕົວຢັ້ງຕົວຢືນເອົາໄວ້ວ່າ ເໝືອນກັບວ່າ ຖ້າມັນມາກະທົບ ໝາຍເຖິງວ່າມີການກະທົບກະທັ່ງເຊິ່ງກັນແລະກັນ ກະທົບທາງດີ ກໍເລີຍອຸເບກຂາຕົວນີ້ ເລີຍອຸເບກຂາບໍ່ຢູ່ ເລີຍເຂົ້າໄປຍຶດໝັ້ນຖືໝັ້ນໃນທາງດີ ດີນີ້ໝາຍເຖິງຄວາມພໍໃຈຂອງເຈົ້າຂອງເດ້ ຄຳວ່າດີຂອງຄົນນີ້ ບໍ່ແມ່ນດີແບບທຳ ຄວາມບໍ່ດີກໍຕິດເນື່ອງກັນຄືເກົ່າ ຖ້າມັນຕິດແລ້ວນັ້ນແຫຼະ ຈຶ່ງວ່າເວທະນາສາມ ເວທະນາເປັນປັດໄຈເກີດຕັນຫາ ຄືຄວາມຢາກ ນັ້ນ ເຫັນບໍ່ລະ? ຄວາມຢາກ ຕັນຫາສາມ ຄວາມຢາກປະເພດວ່າກາມະຕັນຫາ ກໍຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກນີ້ແຫຼະ ຮຽກວ່າກາມະຕັນຫາ ພໍໃຈໃນຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກນີ້ ກາມະຕັນຫາ ເພາະວ່າມັນມີກາມະຕັນຫາ ມັນກໍເລີຍມີພະວະຕັນຫາ ພະວະກໍແປວ່າພົບ ເປັນໄປໃນພົບຕ່າງໆ ຕາມການກະທຳຂອງຕົນເອງ ໂດຍຈິດ ໂດຍເຈດຕະນາ ໂດຍກຳນັ້ນແຫຼະ ຈິດເຈດຕະນາກໍດີ. ບາດນີ້ໄປຕົກສູ່ພົບໃດພົບໜຶ່ງ ບາງທີກໍວ່າ ຄືຈັ່ງເຮົາມາຕົກລົງໃນດຽວນີ້ແຫຼະວ່າ ບາງຄັ້ງກໍພໍໃຈມັ່ງ ບໍ່ພໍໃຈມັ່ງ ເຫັນບໍ່? ເອີ້ນວ່າວິພະວະຕັນຫາ ຄວາມໄມ່ພໍໃຈ ວິພະວະຕັນຫາ ກາມະພົບ ຮູບປະພົບ ອະຮູບປະພົບ ເປັນຕົວຮອງຮັບນະ. ກາມະພົບນີ້ຄືເຮົາມາຕົກ ກາມະພົບກໍຄືມີມະນຸດ ເທວະດາ ເດຍລະສານ ແລະ ອະບາຍ ອະບາຍະພູມນັ້ນແຫຼະ ນັ້ນແຫຼະຮຽກວ່າກາມະພົບ. ອັນນີ້ຮູບປະພົບນີ້ ຖ້າເຮົາພໍໃຈໃນຮູບປະພົບ ກໍຄືພວກໝູ່ພົມທັງຫຼາຍ ຕ້ອງວາງຈິດວາງໃຈໃຫ້ມັນເປັນກາງໃຫ້ໄດ້. ແຕ່ວ່າກາງຕົວນີ້ມັນທັນໄດ້ແມ່ນກາງແບບມັດຊິມາປະຕິປະທາ ຫຼື ການຖອນອອກຈາກຕັນຫາອຸປາທານເດ້. ແບບຈັກຢູ່ນິ່ງໆ ຈັກຢູ່ເສີຍໆ ເໝືອນກັບເຮົາຕິດຢູ່ໃນຊານ ຫຼືເປັນຄົນມັກຄວາມສະຫງົບ ຕິດຄວາມສະຫງົບນັ້ນ ເອີ້ນຮູບປະພົບ ຄືໝູ່ພົມທັງຫຼາຍ. ໝູ່ພົມທັງຫຼາຍເອົາອາການປີຕິເປັນອາຫານໃຈ ເປັນເຄື່ອງຢູ່ແຫ່ງຄວາມຮູ້ສຶກ ເອີ້ນອາຫານໃຈ. ຄືເຮົາຢູ່ກັບປີຕິ ບໍ່ຢາກອອກຈາກປີຕິ ນີ້ຄືການຊົງຊານ. ບາງທີມັນກໍເຂົ້າໄປ ປຶບ ຕັດອອກຈາກຄວາມຮູ້ສຶກ ເລີຍເອີ້ນຕິດສະຫງົບໄປເລີຍບາດນີ້. ນັ້ນແຫຼະ ເລີຍເປັນຮູບປະຊານ ຮູບປະຊານກັບອະຮູບປະຊານ ທີນີ້ມັນກໍເນື່ອງກັນຂຶ້ນໄປນັ້ນແຫຼະ. ນັ້ນແຫຼະຈຶ່ງວ່າເປັນພົບ ກາມະພົບ ຮູບປະພົບ ອະຮູບປະພົບ ນັ້ນ ນັ້ນແຫຼະ. ຄັນມັນມີພົບແລ້ວມັນກໍມີຊາດຫັ້ນຕົວະ. ອັນນີ້ມັນເປັນຂອງເນື່ອງກັນທັງເບິດເດ້ ບໍ່ແມ່ນແຍກປຶບເດ້. ເໝືອນແຂນຂາ ອະໄວຍະວະໃນຮ່າງກາຍນະ ອັນໜຶ່ງວ່າຜົມ ອັນໜຶ່ງວ່າຕາ ອັນໜຶ່ງວ່າຫູ ອັນໜຶ່ງວ່າຫົວ ມັນປຶບດຽວຫັ້ນນະ. ນັ້ນແຫຼະ ເມື່ອມີພົບແລ້ວກໍ ຕັນຫາ ອຸປາທານ ຕັນຫາສາມ ກາມະຕັນຫາ ພະວະຕັນຫາ ວິພະວະຕັນຫາ. ເມື່ອມີຕັນຫາ ມີຄວາມຢາກແລ້ວກໍມີອຸປາທານ. ອຸປາທານກໍທິດຖຸປາທານ ເອົາຄວາມເຫັນເຈົ້າຂອງເປັນໃຫຍ່ ຈາກສິ່ງທີ່ໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ໄດ້ເຄີຍກະທຳມາ ໄຫຼເຂົ້າສູ່ກາມຸປາທານນັ້ນ ຄວາມພໍໃຈເດ້ ກາມຸປາທານ ຄວາມພໍໃຈໃນຮູບ ໃນລົດ ໃນກິ່ນ ໃນສຽງ ແລ້ວກໍອັດຕະວາທຸປາທານ ສະແດງຄວາມຮູ້ສຶກໃນຄວາມພໍໃຈອອກມາ ເປັນຕົວດຽວກັນນະ. ທິດຖຸປາທານ ສີລະພັດຕຸປາທານ ກາມຸປາທານ ອັດຕະວາທຸປາທານ ໂຕດຽວກັນ. ເມື່ອມີອຸປາທານແລ້ວມັນກໍມີພົບ ກາມະພົບ ຮູບປະພົບ ອະຮູບປະພົບ ມີພົບແລ້ວກໍມີຊາດນັ້ນແຫຼະ. ຊາດຄືເກີດ ປຶບ ຖ້າມີເກີດກໍມີແກ່ເຈັບຕາຍ ໄຫຼໄປພ້ອມກັນເລີຍນະ. ນັ້ນແຫຼະ ອະວິຊຊາເປັນປັດໄຈມາເກີດສັງຂານ ສັງຂານເປັນປັດໄຈມາເກີດວິນຍານ ວິນຍານເປັນປັດໄຈເກີດນາມຮູບ ນາມຮູບເປັນປັດໄຈເກີດອາຍະຕະນະ ອາຍະຕະນະເປັນເກີດຜັດສະ ຜັດສະເປັນປັດໄຈເກີດເວທະນາ ເວທະນາເປັນປັດໄຈເກີດຕັນຫາ ຕັນຫາເປັນປັດໄຈເກີດອຸປາທານ ອຸປາທານເປັນປັດໄຈມາເກີດພົບ ພົບຈຶ່ງເປັນປັດໄຈມາເກີດຊາດ. ນີ້ແຫຼະ ຄຳວ່າວິນຍານກໍວິນຍານຕາ ວິນຍານຫູ ວິນຍານຈະມູກ ວິນຍານລີ້ນ ວິນຍານກາຍ ແລ້ວກໍວິນຍານໃຈ ແປວ່າຄວາມຮູ້ສຶກ ຄວາມຮູ້ສຶກສາມນັ້ນແຫຼະ ພໍໃຈ ບໍ່ພໍໃຈ ກັບອຸເບກຂາເວທະນາ ຈັ່ງຊັ້ນ. ນັ້ນແຫຼະ ຈັ່ງວ່າຢູ່ໃສກໍຊ່າງ ມີປັນຫາເບິດນະ ທີ່ຊິບໍ່ມີປັນຫາບໍ່ມີເສຍເລີຍນະ ວ່າການເກີດ ນັ້ນແຫຼະຄືປັນຫາໃຫຍ່ ເຮົາຕ້ອງມາແກ້ຕົວເອງບາດນີ້. ເຮັດຈັ່ງໃດເຮົາຊິແກ້ປັນຫາການເກີດຂອງເຮົາໄດ້ນີ້? ມັນຈຶ່ງວ່າເຮົາບໍ່ໂທດຜູ້ອື່ນດອກ ທີ່ມັນມີປັນຫານັ້ນນັ້ນນີ້ ເພາະວ່າເຮົາມາເກີດເອງ ມາດ້ວຍຕັນຫາເຈົ້າຂອງເອງ ມາດ້ວຍອຸປາທານຂອງເຈົ້າຂອງເອງ. ຖ້າຄົນທີ່ທ່ຽວໂທດແຕ່ຜູ້ອື່ນນະ ຄົນຜູ້ນັ້ນຊິບໍ່ເຫັນຫົນທາງອອກຈາກການເກີດ ຫົນທາງອອກຈາກທຸກຂອງເຈົ້າຂອງເລີຍເດ້ ບໍ່ເຫັນ ບໍ່ເຫັນເລີຍ ເພາະມັນທ່ຽວໂທດແຕ່ຜູ້ອື່ນມັ້ງ. ນັ້ນແຫຼະ ຈຶ່ງວ່າ ອະວິຊຊາປັດຈະຍາສັງຂາລາ ສັງຂາລາປັດຈະຍາວິນຍານັງ ວິນຍານັງປັດຈະຍານາມະຮູປັງ ນາມະຮູປະປັດຈະຍາສະລາຍະຕະນັງ ສະລາຍະຕະນະປັດຈະຍາຜັດສະ ຜັດສະປັດຈະຍາຜັດໂສ ຜັດໂສປັດຈະຍາເວທະນາ ເວທະນາປັດຈະຍາຕັນຫາ ຕັນຫາປັດຈະຍາອຸປາທານະ ອຸປາທານະປັດຈະຍາພະໂວ ພະວະປັດຈະຍາຊາຕິ ຊາຕິຈະລາມະລະນັງ ໂສກະປະລິເທວະທຸກຂະໂທມະນັດສຸປາຍາສາປິ. ນີ້ ການເກີດຂອງພວກເຮົາເປັນແບບນີ້. ຜູ້ໃດເຫັນປະຕິດຈະສະມຸບບາດ ເຫັນສາເຫດແຫ່ງຄວາມເກີດ ຮຽກວ່າ ອະວິຊຊາຍະຕະເວວະ ອະເສສະວິລາຄະນິໂຣທາ ນີ້ ສັງຂາລະນິໂຣໂທ ສັງຂາລະນິໂຣທາ ວິນຍານະນິໂຣໂທ ວິນຍານະນິໂຣທາ ໄລ່ໄປເລີຍ. ທີ່ຈິງເຮົາຢຸດຄວາມຄິດໂຕດຽວນີ້ ບໍ່ຕ້ອງໄລ່ໄປໂຕອື່ນອີກກໍໄດ້ ຢຸດກຶກເລີຍ. ນັ້ນແຫຼະ ເຫັນປະຕິດຈະສະມຸບບາດ ເຫັນຫົນທາງປະຕິດຈະສະມຸບບາດ ແຫ່ງຄວາມໄມ່ເກີດ, ເຫັນເຫດເຫັນປັດໄຈແຫ່ງຄວາມໄມ່ເກີດ ກໍຄືຄວາມຄິດນີ້ເອງ. ນີ້ກໍໄຫຼເຂົ້າມາສູ່ຈິດຕະສັງຂານ ຄວາມຄິດຂອງເຮົາເອງ. ເພາະຄວາມບໍ່ຮູ້ເນາະ ເຮົາຈັ່ງໄປຍຶດໝັ້ນຖືໝັ້ນເຂົ້າໄປໃນຄຳວ່າບຸນ. ບຸນນີ້ເຮັດໃຫ້ເຈົ້າຂອງມີຄວາມສຸກເບິດທຸກອັນທຸກຢ່າງກໍວ່າໄປ, ບຸນຄືຄວາມສະຫງົບເຢັນກໍວ່າກໍຖືກ, ແຕ່ວ່າຕ້ອງບໍ່ຍຶດໄປໃນບຸນນັ້ນ. ບາດນີ້ເຮົາກໍເລີຍຕ້ອງອາໄສຄຳສອນພະພຸດທະເຈົ້າ ເປັນແນວເປັນທາງ ເປັນວິທີການ ເປັນວິທີທຳເຮັດໃຫ້ຕົວເອງພົ້ນອອກຈາກຄວາມເກີດນັ້ນເອງ. ອາໄສຄວາມຮູ້. ແຕ່ກີ້ເຮົາບໍ່ຮູ້, ເຮົານີ້ເຮັດບຸນຫຍັງກໍຊ່າງ, ເຮົາມີແຕ່ປາດຖະໜາຄວາມສຸກ ຄວາມສົມຫວັງ ຄວາມຈະເລີນ. ນີ້ ມັນເລີຍໄປຕິດ, ເລີຍເອີ້ນວ່າປຸນຍາພິສັງຂານ. ປຸນຍາພິສັງຂານ ການທຳບຸນຕ່າງໆນານາສາລະພັດ ມັນເລີຍເປັນເຫດເປັນປັດໄຈໃຫ້ໄປເກີດ ໄປຕ່າງໆນານາສາລະພັດເໝືອນກັນ. ສັງຂານ ເຫດປັດໄຈປຸງແຕ່ງໂດຍຮູບວັດຖຸ ຄືໄດ້ຮ່າງກາຍອັນນີ້. ສັງຂານ ເຫດປັດໄຈປຸງແຕ່ງໂດຍການຄິດ. ເມື່ອໄປຍຶດຕິດໃນປຸນຍາພິສັງຂານ ອະປຸນຍາພິສັງຂານ ແມ່ນບໍ່ຍຶດ ມັນກໍມານຳກັນຢູ່ແລ້ວ. ນັ້ນແຫຼະ ສອງຢ່າງນີ້ຄືຄວາມເຂົ້າໃຈຜິດ ຄິດວ່າ ເຫັນບໍ່ນີ້? ຄິດວ່າຕົວເອງຖືກນັ້ນເອງ, ບໍ່ໄດ້ຄິດວ່າຢ່າງອື່ນລະ. ສັງຂານຈຶ່ງເປັນປັດໄຈມາເກີດວິນຍານ, ວິນຍານຕາ, ວິນຍານຫູ, ວິນຍານຫູ, ວິນຍານລີ້ນ, ວິນຍານກາຍ, ວິນຍານໃຈ, ຮູບ, ລົດ, ກິ່ນ, ສຽງ, ສຳຜັດ, ອາລົມ, ຄວາມຮູ້ສຶກ ແລະ ຄວາມພໍໃຈ, ພໍໃຈຕົວດຽວນັ້ນ. ນັ້ນແຫຼະ ທຸກຢ່າງເກີດຈາກຈິດເບິດລະ ບາດນີ້ ຖ້າຊິຍ່ອນຍໍເອົານະ. ວິນຍານເປັນປັດໄຈໃຫ້ເກີດນາມະຮູບ, ນາມະຮູບກໍເວທະນາ ສັນຍາ ສັງຂານ ວິນຍານນີ້ລະ. ນາມະຮູບ, ຮູບກໍຄືມະຫາພູດທາດສີ່ ຄືຮ່າງກາຍເຮົານີ້ແຫຼະ. ເມື່ອເກີດນາມະຮູບມາແລ້ວກໍອອກຈາກທ້ອງແມ່ມາແລ້ວກໍມີອາຍະຕະນະ ຕາ ຫູ ຈະມູກ ລີ້ນ ກາຍ ໃຈ. ເມື່ອມີຕາ ມີຫູ ມີຈະມູກ ມີລີ້ນ ມີກາຍ ມີໃຈ ແລ້ວມັນກໍເປັນປັດໄຈໃຫ້ເກີດຜັດສະ. ຜັດສະກໍເຫັນປຶບ ມັກປຶບນັ້ນແຫຼະ. ຊັງປຶບ ເພາະວ່າມັນມັກປຶບ ມັນເລີຍຊັງປຶບ. ຜັດສະ ຜັດສະຫົກ. ຜັດສະກໍຄືການເຫັນໃນ ການເຫັນຮູບ ການເຫັນລົດ ກໍຮູບ ລົດ ກິ່ນ ສຽງ ສຳຜັດ ທຳມາລົມ ອາລົມຄວາມຮູ້ສຶກ. ຄົນມັນໜ້າດຽວຢູ່ແລ້ວ ພໍໃຈ. ຖ້າເອົາສະເພາະຄວາມພໍໃຈ ຄວາມບໍ່ພໍໃຈກໍເກີດນຳກັນຄືເກົ່າ. ເກີດນຳກັນ ເພາະມັນເປັນຂອງຕິດກັນຢູ່ ເນື່ອງກັນຢູ່ ຄືບຸນກັບບາບ. ນັ້ນແຫຼະ ຈັ່ງຊັ້ນ ຜັດສະເປັນປັດໄຈເກີດເວທະນາ ແນ່ ກໍສຸຂະເວທະນາເດ້ ຄົນປາດຖະໜາທີ່ສຸດ ກໍເລີຍສ້າງອີ່ຫຍັງກໍສ້າງ ເພື່ອຊິໃຫ້ເຈົ້າຂອງໄດ້ຮັບຄວາມສຸກ ຄວາມສະດວກ ຄວາມສະບາຍນັ້ນແຫຼະ. ທຸກບໍ່ມີໃຜປາດຖະໜາ ກໍໄດ້ມາຄືເກົ່ານັ້ນ. ສ່ວນຄຳວ່າອຸເບກຂາເວທະນານັ້ນ ຍັງຄວາມຮູ້ສຶກຊື່ໆເສີຍໆ ມັນຄິດຈັ່ງໃດກໍບໍ່ນັ້ນ ຈັກ ກູກໍເສີຍໆຢູ່. ພຽງແຕ່ວ່າບັກນັ້ນອີ່ນັ້ນບໍ່ທັນເຂົ້າມາຄຸຍຊື່ໆ ຖ້າບັກນັ້ນອີ່ນັ້ນເຂົ້າມາຄຸຍແລ້ວ ມີໂລດແລ້ວບາດນີ້. ພໍແຕ່ຄິດປຶບກໍແຍກອອກມາເລີຍ ພໍໃຈມັນກັບບໍ່ພໍໃຈນັ້ນ ອຸເບກຂາເລີຍຢູ່ບໍ່ໄດ້ ເຫັນບໍ່? ເປັນຈັ່ງຊັ້ນ. ນັ້ນຄືຄວາມເຄີຍຊິນ ກໍເລີຍເກີດເປັນຄວາມ ເປັນເວທະນາ ກໍເລີຍເກີດເປັນຕັນຫາ ເຫັນບໍ່? ຕັນຫາເດ້ບາດນີ້ ແຍກຍ່ອຍລົງໄປອີກ ຄວາມຢາກ ຕັນຫາກໍເລີຍຄວາມຢາກໄດ້ດັ່ງໃຈ ຄວາມຢາກໄດ້ດັ່ງໃຈກໍເລີຍເປັນເຫດເປັນປັດໄຈໄປເກີດໄປຕາມພົບຕ່າງໆ ນັ້ນ ເປັນກາມມະພົບ ຮູບປະພົບ ອະຮູບປະພົບ. ນັ້ນແຫຼະ ເປັນຈັ່ງຊັ້ນ. ນັ້ນແຫຼະ ເວທະນາ ຕັນຫາ ອຸປາທານ ພົບ ຊາດ ຊະລາ ມໍລະນະ ກໍວ່າໄປ. ນີ້ຄືພຶບດຽວເດ້ນີ້ ພຶບດຽວນີ້ນາ ມັນເລັວ. ແຕ່ນີ້ແຍກ ເຮົາແຍກ ຫຼືເພິ່ນແຍກ ເພິ່ນແຍກອັນວິຖີແຫ່ງການຄິດເປັນຈຸດ ເປັນຈຸດ ເປັນຈຸດມາໃຫ້ຊື່ໆເດ້ ເລີຍເປັນຊື່ຂອງມັນວ່າຈັ່ງຊີ້. ເພິ່ນແຍກໃຫ້ເຮົາ ເພິ່ນໃຫ້ເຮົາສະໂລຄວາມຄິດ ແລ້ວຄ່ອຍໆພິຈາລະນາຄວາມຄິດ ແຕ່ລະອັນ ແຕ່ລະອັນ ແຕ່ລະອັນນັ້ນເອງ. ພິຈາລະນາຄວາມຄິດແລ້ວ ເພາະວ່າເຮົາບໍ່ຮູ້ເນາະ ເຮົາຈຶ່ງປາດຖະໜາແຕ່ຄວາມສຸກ ເລີຍເອີ້ນປຸນຍາພິສັງຂານ. ກໍເລີຍເຮັດຫຍັງຕ່າງໆນານາສາລະພັດ ກໍເພື່ອຊິບຳລຸງບຳເລີຄວາມສຸກແຫ່ງຕົນເອງ. ເພື່ອໃຫ້ມີຕົນເອງ ກໍມີຄະນະໝູ່ພວກແຫ່ງຕົນເອງເໝືອນກັນ ເລີຍເກີດເປັນຜົວເປັນເມຍ ເປັນພີ່ເປັນນ້ອງ ເປັນຄອບຄົວ ເປັນໝູ່ເປັນພວກ ມີຄວາມເຫັນລວມກັນນັ້ນເອງ. ມັນຫຼາຍຢູ່ເດ້ ຄຳວ່າເຮົາຊິທຳຄວາມຮູ້ແຈ້ງແຕກສານໃນອັນປະຕິດຈະສະມຸບາດນີ້ ຢ່າງໜ້ອຍໆ 20 ໄນຍະເດີ ບໍ່ທຳມະດາເດ້. ທີ່ເວົ້າມານີ້ແຄ່ໜຶ່ງ ແຄ່ສອງສາມໄນຍະຊື່ໆເດ້ນີ້ ຢ່າງໜ້ອຍໆ 20 ໄນຍະ ທຳມະດາເບາະ ແຕກສານໃນ 20 ໄນຍະນະ. ເອົາຕົວໃດຕົວໜຶ່ງຂຶ້ນກ່ອນໄດ້ເບິດ ເພາະວ່າມັນເປັນຂອງເນື່ອງກັນຢູ່ໃນຕົວດຽວກັນ ຄືຮ່າງກາຍເຮົາເອງນັ້ນແຫຼະ. ຖ້າແຍກເປັນສັດເປັນສ່ວນ ກໍວ່າອັນນີ້ຄືເປັນຫົວ ອັນນີ້ຄືເປັນຜົມ ອັນນີ້ຄືເປັນຄິ້ວ ອັນນີ້ຄືເປັນປາກ ເປັນແຂ້ວ ເປັນຫູນັ້ນເອງ. ນີ້ໂຕດຽວກັນເລີຍ ອະວິຊຊາກໍໂຕດຽວກັນ ປຶບ ຮອດຊາດຊະລາມໍລະນະໂລດນາ. ຈັ່ງຊັ້ນແຫຼະ ຖ້າຊິດັບອະວິຊຊາກໍຢຸດຄິດຕົວດຽວ ກໍດັບເບິດປຶບເລີຍ ບໍ່ມີການເກີດໂລດຄືກັນຫັ້ນນາ. ນັ້ນແຫຼະ ຖ້າເຮົາບໍ່ອາໄສຄຳສອນພະພຸດທະເຈົ້າ ເຮົາບໍ່ຮູ້ດອກແນວນີ້ ບໍ່ຮູ້ເລີຍ. ຕ່າງຝ່າຍຕ່າງດີ້ນລົນຂົນຂວາຍເພື່ອຜົນປະໂຫຍດຂອງຕົນ ເພື່ອຄວາມສຸກ ນັ້ນລະເອີ້ນວ່າປຸນຍາພິສັງຂານກໍດີ ເພື່ອຄວາມສຸກ ຄວາມສົມຫວັງ ຄວາມປາດຖະໜາຕາມທີ່ຕົວເອງຕ້ອງການ ນັ້ນ ເລີຍດີ້ນລົນຂົນຂວາຍສິ່ງເຫຼົ່ານີ້. ແຕ່ຄວາມເປັນຈິງທີ່ພວກເຮົາດີ້ນລົນຂົນຂວາຍນີ້ ມັນກໍຕ້ອງມີແນວບໍ່ດີປົນກັນໄປ ແມ່ນບໍ່ລະ? ເລີຍເອີ້ນອະປຸນ. ສິ່ງທີ່ທຳໃຫ້ເກີດຄວາມໄມ່ສະຫງົບ ດ້ວຍຄຳວ່າອະບຸນນັ້ນນະ ອະບຸນ ອະປຸນຍາພິສັງຂານນັ້ນ. ເຮົາຫາຄວາມສະຫງົບສຸກໃສ່ຕົນເອງ ຫາຄວາມຍິນດີ ຫາຄວາມພໍໃຈໃສ່ຕົນເອງ ແມ່ນບໍ່? ເຊັ່ນວ່າ ຖ້າມີກິນ ຊິວ່າ ກູຊິຫາປາມາໄວ້ຫຼາຍໆ ນີ້ແໝ. ອະປຸນ ຄືຄວາມບໍ່ດີ ຄືຄວາມບໍ່ສະຫງົບໃນຂະນະຫາ ມີບໍ່ລະບາດນີ້? ກໍຕ້ອງເດີນທາງໄປໝ່ອງຫັ້ນໝ່ອງນີ້. ພວກອອກເຮືອກໍຕ້ອງອອກໄປທະເລ ມີຄວາມເໜັດເໜື່ອຍເມື່ອຍລ້າ ມີສາລະພັດໃນຄວາມທະເລາະເບາະແວ້ງ ມີຫຼາຍໆຢ່າງ ນັ້ນເລີຍເອີ້ນອະປຸນ ຫຼື ອະບຸນ ຍ່ອມມີຄວາມໄມ່ສະຫງົບຢູ່ໃນລະຫວ່າງທ່າມກາງຄວາມປາດຖະໜາຄວາມສະຫງົບກໍວ່າໄປ. ບຸນຄືຄວາມສະຫງົບເຢັນເດີ ຍ່ອມມີຄວາມກັງວົນ ແລະ ເລົາຮ້ອນໃນຂະນະທີ່ຫາສິ່ງທີ່ຍິນດີ ຫາສິ່ງທີ່ພໍໃຈ ຫາສິ່ງທີ່ວ່າເປັນບຸນນັ້ນເອງ. ນີ້ກໍໃຫ້ອີກໄນຍະທີສາມເດ້ນີ້ເດີ. ເຮົາຈຶ່ງເວົ້າເນັ້ນຢ້ຳຢູ່ຕະຫຼອດວ່າບຸນຄືຄວາມສະຫງົບເຢັນ ຄືຄວາມພໍໃຈກໍວ່າ ຄືຄວາມສຸກກໍວ່າ ນັ້ນແຫຼະ ຄິດເບິ່ງດີໆ ໃຫ້ມັນລະອຽດເອົາ. 20 ໄນຍະພຸ້ນເດ້. ບໍ່ແມ່ນເລື່ອງອັນນັ້ນ ເຮົາກໍໃຊ້ເວລາພິຈາລະນາຢູ່ເນືອງໆຕະຫຼອດເດ້ ແນວຈັ່ງຊີ້ກໍດີ. ນັ້ນແຫຼະ ຈັ່ງວ່າສ່ວນມາກເຮົາຢູ່ໃນປະຕິດຈະສະໝຸບບາດມາກທີ່ສຸດ. ຖ້າຊິເວົ້າເລື່ອງຄິດເດ້ ຄິດປະຕິດປະຕໍ່ເນື່ອງນັ້ນ ນັ້ນແຫຼະ ຢູ່ໃນປະຕິດຈະສະໝຸບບາດນີ້ແຫຼະ. ເຫດ ແລະ ປັດໄຈທັງຫຼາຍຂອງສັດທີ່ວຽນວ່າຍຕາຍເກີດ, ເຫດ ແລະ ປັດໄຈທັງຫຼາຍຂອງໂຕເຮົາເອງທີ່ວຽນວ່າຍຕາຍເກີດ, ເຫດ ແລະ ປັດໄຈທັງຫຼາຍແຫ່ງການດັບຄວາມເກີດ. ເນຍ ເຮົາຊິວຽນຢູ່ຈັ່ງຊີ້ຂອງເຮົາເອງ. ສ່ວນມາກຄິດກໍຄິດເລື່ອງນີ້ແຫຼະມາກທີ່ສຸດ, ເລື່ອງອື່ນໆບໍ່ຄ່ອຍຄິດປານໃດ, ກໍຄິດຢູ່ນະ ຄິດ. ນັ້ນແຫຼະ ຖ້າຜູ້ໃດເຫັນປະຕິດຈະສະໝຸບບາດ ດູເຂົ້າ ດູເຂົ້າ ມັນກໍເຫັນພະນິບພານເທົ່ານັ້ນແຫຼະ ຈັກວ່າລະ ເຫັນຄວາມດັບມັນລະ. ດັບ ຫຼື ຢຸດຄິດ ສິ້ນຄິດ ອະສັງຄະຕະ ຢຸດຄິດປຸງແຕ່ງໃນສິ່ງທັງຫຼາຍທັງປວງ ອະສັງຄະຕະກໍດີ. ນັ້ນແຫຼະ ວິທີທີ່ຢຸດໂດຍເອົາຄວາມຄິດ ຢຸດຄວາມຄິດເລີຍ ມັນຢຸດບໍ່ໄດ້ຕິ. ເພິ່ນຈຶ່ງມີວິທີໃຫ້ເຮົາໃສ່ລົມຫາຍໃຈນັ້ນແຫຼະ ເປັນເຄື່ອງສັງເກດຄວາມຄິດ. ດຽວກໍຄິດໄປ ດຽວກໍຄິດໄປ ດຽວກໍຄິດມາ ດຽວກໍຄິດໄປ ຢູ່ພໍສ່ຳນັ້ນ ຄິດໄປຄິດມາ. ເມື່ອມັນຢູ່ ເມື່ອມັນນິ່ງ ມັນມີກຳລັງມາກແລ້ວ ມັນກໍເຫັນຄວາມຄິດໄຫຼໄປຊື່ໆນີ້ລະບາດນີ້. ອ້າວ ມັນກໍແຍກຕົວຮູ້ ຕົວຮູ້ກັບຕົວບໍ່ຮູ້ ຕົວຮູ້ກັບຕົວຫຼົງ ມັນກໍແຍກກັນອອກເອງດອກ. ເຮັດໄປເລື້ອຍໆເອົານະ. ຢ່າເພິ່ງຄິດແຍກເອົາເອງ ຢ່າເອົາຄວາມຄິດນັ້ນເດ້. ຫາວິທີເກາະໄວ້ກ່ອນ ເກາະລົມ ແນວເກາະກໍດີນະ. ເປັນຕາເຂົ້າໃຈຍາກຢູ່ເດ້ ແນວຈັ່ງຊີ້. ມັນເປັນໝ່ອງເຊົາເກີດເລີຍເດ້ ໝ່ອງອັນທີ່ເວົ້າຢູ່ເດ້ມື້ນີ້ ແມ່ນບໍ່ລະ? ເກີດກໍຢູ່ທີ່ອະວິຊຊາເປັນປັດໄຈບັງເກີດສັງຂານ ເພາະວ່າເຮົາບໍ່ຮູ້ເດ້ ເຮົາຈຶ່ງມີຄວາມຢາກໄດ້ ຢາກດີ ຢາກມີ ຢາກເປັນເດີ ກໍເລີຍວ່າປຸນຍາພິສັງຂານ ຢາກຢູ່ເຢັນເປັນສຸກສະຫງົບ ຮູ້ຈັກບໍ່ລະ? ອະປຸນຍາພິສັງຂານ ມັນກໍເນື່ອງກັນຢູ່ຕອນທີ່ເຮົາຫາຢູ່ນັ້ນແຫຼະ ຕອນທີ່ເຮົາເຮັດຢູ່ຫັ້ນແຫຼະ ແມ່ນບໍ່ແທັກຊີ ເຂົ້າໃຈບໍ່ນີ້? ນັ້ນແຫຼະ ທັງສອງຢ່າງເລີຍເປັນຄວາມເຂົ້າໃຈຜິດ ຄິດວ່າຫຍັງ? ຄິດວ່າຖ້າທຳດີແບບນັ້ນແບບນີ້ແລ້ວ ຊິເຖິງທີ່ສຸດ ຊິມີຄວາມສຸກທີ່ສຸດແໝ. ແຕ່ວ່າມັນກໍຍັງມີຕັນຫາຢູ່ນີ້ແໝ ແມ່ນບໍ່ລະ? ນັ້ນແຫຼະ ໃຫ້ໄນຍະ ໃຫ້ ຫ້ຂໍ້ຄິດ ໃຫ້ແນວທາງເດີ. ສ່ວນການເຂົ້າໄປຮູ້ແຈ້ງເຫັນຈິງນັ້ນ ເຈົ້າຂອງເອງເຮັດເອງເດີ. ເຮົາໃຫ້ໄນຍະຊື່ໆເດ້. ໂຕນີ້ເປັນຂອງລະອຽດແຍບຄາຍ ເປັນຂອງທີ່ສະເພາະຕົນຈິງໆເດ້. ແຕ່ວ່າໃຫ້ຄວາມເຫັນຊື່ໆນະ. ນັ້ນແຫຼະ ຖືວ່າທຸກຄົນ ທຸກທີ່ມັນມີບັນຫາເບິດ ເພາະວ່າຕົວເອງບໍ່ລະຕັນຫາ ຢາກວ່າລະ ຄວາມຢາກ ເກີດຢູ່ໝ່ອງໃດກໍຊ່າງ ມີທັງນັ້ນ. ເຖິງວ່າເຮົາໄດ້ມາເຫັນທຳຂອງ ເຮົາມາເຫັນຄວາມຈິງທີ່ພະພຸດທະເຈົ້າແນະນຳເຮົາແລ້ວ ເຮົາກໍເຮັດເອົາຕົວະ. ທຳມະນີ້ຄືຄວາມຈິງ. ຄືເຂົາຖາມກັນຢູ່ເລື້ອຍໆ ທຳມະຄືອະໄລນັ້ນນີ້ ຊິຖາມໄປຫຍັງ? ຊີວິດເຈົ້າຂອງເອງແຫຼະ ທຳມະກໍເລີຍເນາະ ບໍ່ແມ່ນຊີວິດຜູ້ອື່ນດອກ. ແຫຼະ ວ່າຫັນເຂົ້າມາສູ່ຄວາມຈິງ ສູ່ຄວາມເຫັນເຈົ້າຂອງເອງ ວ່າໃຫ້ທຸກໆຄົນນັ້ນພິຈາລະນາໃນພາຍໃນເຈົ້າຂອງໂລດ. ຊິວ່າສະຕິກຳກັບຈິດກໍວ່າ ຊິວ່າຈິດໃນຈິດກໍວ່າ ວ່າໄດ້ທັງນັ້ນແຫຼະ ຢູ່ໃນຫຼັກສະຕິປັດຖານສີ່ຄືເກົ່າຫັ້ນແຫຼະ. ປະຕິດຈະສະມຸບາດ ໂພຊຊົງເຈັດ ຫຼື ໂພຊຊົງເຈັດອັນດຽວກັນນັ້ນແຫຼະນະ. ແຕ່ເຫັນວ່າມັນເນື່ອງກັນຢູ່ ມັນເປັນອັນດຽວກັນເບິດ ເຮັດອັນໜຶ່ງໄດ້ອັນໜຶ່ງເບິດນັ້ນແຫຼະ. ຖ້າເວົ້າຫຼັກການມັນບໍ່ຈະເຂົ້າໃຈປານໃດເນາະ. ມັນແມ່ນຫຼັກການທີ່ມັນເປັນຂອງຈິງລະ ອັນນີ້ກໍດີ ພຽງແຕ່ວ່າເຮົາບໍ່ທັນໄດ້ເຂົ້າເຖິງໝ່ອງຫັ້ນຊື່ໆ. ກໍເວົ້າພາສາລາວໆ ເວົ້າພາສາເຮົາເອງໃຫ້ມັນເຂົ້າໃຈຢູ່ເດ້ ໃຜກໍດີເນາະ. ຄວາມຄິດດີຈັ່ງຊີ້ແໝ ມັນຊິບໍ່ເຂົ້າໃຈຢູ່ບໍ? ແຕ່ວ່າດີຄົນກັບດີຂອງຄົນມັນບໍ່ຄືທາງທຳເດ້. ດີຄົນນີ້ຄື ກູໄດ້ເປັນດີ ກູມີເປັນພໍເດ້ ກູກໍມີຄວາມສຸກແລ້ວ ນັ້ນຄືບຸນກູເດ້ ແມ່ນບໍ່? ຄືເຂົາຖາມເຮົາ ບາລະມີຄືຫຍັງ? ເຂົາຖາມເຮົາ ເຮົາວ່າບາລະມີຄືກຳລັງໃຈອັນສູງສຸດ ອັນເກີດຈາກທາງກາຍມັ້ງ ທາງວາຈາ ທາງໃຈມັ້ງ. ເຂົາວ່າບໍ່ແມ່ນເດ້ ບາລະມີຄືລວຍ ບາລະມີຄືມີເງິນ ຢູ່ດີມີສຸກ ມີອຳນາດ ເຮັດຫຍັງກໍໄດ້ ບາລະມີເຂົາວ່າ. ສູຖືກຢູ່ເສດສ່ຽວດຽວເທົ່ານັ້ນແຫຼະ ແມ່ນບໍ່ລະ? ເສດສ່ຽວດຽວ. ຖ້າລ່ຳລວຍສຸກສະໜຸກສະໜານ ສຸກສະບາຍດີແລ້ວ ຖ້າຊິສ້າງ ຖ້າຊິເຮັດໃຫ້ມັນເກີດຄວາມສະຫງົບເຢັນເຂົ້າໄປຍິ່ງກວ່ານັ້ນ ກໍຕ້ອງເຜີຍແຜ່ ຫຼືວ່າອອກແຈກຈ່າຍໃນສິ່ງທີ່ເຮົາມີຕົວະ. ຜູ້ໃດມີສົມບັດມາກ ເຈົ້າຂອງເກີດຄວາມສະຫງົບສຸກເຢັນໃຈນີ້ບຸນ ແມ່ນບໍ່? ກໍເອົາສິ່ງທີ່ຕົວເອງມີແຫຼະ ບໍ່ວ່າຊິເຄື່ອງນຸ່ງຫົ່ມ ເຂົ້າສານ ຫຼືອາຫານນັ້ນແຫຼະ ເຈັບໄຂ້ໄດ້ປ່ວຍກໍດູແລກັນນີ້ແໝ ທີ່ຢູ່ອາໄສ ໃຜບໍ່ມີທີ່ຢູ່ອາໄສ ແລະທີ່ທຳກິນກໍແບ່ງປັນຕິລະ ຈະເຜີຍ ຈະໃຫ້ເກີດຄວາມສະຫງົບສຸກເຢັນກວ້າງໆອອກ ແມ່ນບໍ່ລະ? ຊັ້ນຕົວະ ແລ້ວ ແຕ່ຄົນມັນເຂົ້າໃຈແຄ່ນັ້ນ ນັ້ນແຫຼະ ຈຶ່ງຄືວ່າປຸນຍາພິສັງຂານ ຄົນມັນເຂົ້າໃຈແຄ່ນັ້ນ ມັນເຫັນຢູ່ແຄ່ນັ້ນ ເຫັນວ່າກູມີທຸກຢ່າງນັ້ນນະ ນີ້ແຫຼະເອີ້ນວ່າບາລະມີ ມັນຊິເຂົ້າໃຈແຄ່ນັ້ນເດ້. ຂອງເຮົາມັນເລິກກວ່ານັ້ນ ບາດນີ້ ຕາມຮອຍທາງພະພຸດທະເຈົ້ານັ້ນນະ ບາລະມີລວມຍອດມາທີ່ ຄືກຳລັງໃຈອັນສູງສຸດຄື ຖິ້ມທຸກຢ່າງໄດ້ ນັ້ນ ຖິ້ມທຸກຢ່າງໄວ້ ເພາະທຸກຢ່າງເປັນຂອງໂລກນະ. ບາລະມີຂອງຄົນ ຄົນມີບຸນຄືຄົນລວຍ ຄວາມເຂົ້າໃຈເຂົາແມ່ນບໍ່ລະ? ຍົດຖາບັນດາສັກ ລົດລາມ້າຂີ່ ທີ່ດິນທີ່ດອນຫຼາຍເຍີະ ເຂົາເອີ້ນວ່າບຸນ ນັ້ນແຫຼະ ບຸນຂອງຄົນເປັນຈັ່ງຊັ້ນ. ແຕ່ວ່າບຸນຂອງພະພຸດທະເຈົ້າຄືຄວາມສະຫງົບເຢັນເດ້ ຕ່າງຫາກ. ນີ້ແຫຼະ ມັນໜ້ອຍໆເດ້ຊິມີຜູ້ເອົາແນວຈັ່ງຊີ້ມາເວົ້າ ຮູ້ຈັກບໍ່ລະ? ພະພຸດທະເຈົ້າເວົ້າເປັນອົງທີໜຶ່ງ ແນວຈັ່ງຊີ້ເນາະ. ແລ້ວໝູ່ອະລິຍະສົງສາວົກທັງຫຼາຍ ຈັ່ງຄ່ອຍເຜີຍແຜ່ກະຈາຍອອກມາ. ຍິ່ງສະໄໝປັດຈຸບັນນີ້ກໍມີເວົ້າຢູ່ດອກ ມັນທັງໜ້ອຍ ກໍຍັງວ່າມັນໜ້ອຍ. ກໍທຽບເບິ່ງຄົນໃນ 7000 ກວ່າລ້ານຄົນນີ້ເນາະ ກັບຄົນຊິເວົ້າແນວນີ້ພໍ 100 ຢູ່ບໍ່ນີ້? ເອົາ 7200 ລ້ານຄົນຈັ່ງຊີ້ແໝ. ແລ້ວຜູ້ເອົາເລື່ອງປະຕິດຈະສະມຸບບາດມາເວົ້ານີ້ແໝ ເຫດແລະປັດໄຈທັງຫຼາຍໃຫ້ສັດວຽນວ່າຍຕາຍເກີດ ຕະຫຼອດທັງເຫດແລະປັດໄຈທັງຫຼາຍໃຫ້ຢຸດການເກີດໄດ້ນີ້ແໝ ມັນພໍ 100 ຄົນຢູ່ບໍ່ດຽວນີ້? ທຽບກັບ 7200 ລ້ານນີ້ແໝ ແມ່ນວ່າແທັກຊີ ມຶງກໍເວົ້າໂດຍລະອຽດໄດ້ຢູ່ບໍ່? ມຶງເຄີຍນັ່ງໄລ່ຄວາມເຫັນຂອງເຈົ້າຂອງຈົນຮອດ 20 ຂໍ້ 20 ຂັ້ນຢູ່ບໍ່? ບາງທີກູກໍດັກເອົາຈຸດນີ້ອອກມາໄລ່ເອງ ດັກເອົາຈຸດນີ້ ດັກເອົາຈຸດນີ້ເດ້. ເອົາຈຸດໃດຈຸດໜຶ່ງ ຖ້າຊິພູດເຖິງວ່າ ຄືໂສ້ນີ້ ໂສ້ນີ້ ເຮົາຕັດຂໍ້ໃດຂໍ້ໜຶ່ງອອກໄດ້ທັງນັ້ນ ສະເທືອນເຖິງການຂາດນຳກັນເບິດແຫຼະ. ສະໄໝຫຼວງປູ່ໝັ້ນ ຫຼວງປູ່ບົວ ເຮົາເວົ້າເພິ່ນເອີ້ນວ່າປັດໄຈຍາການ ກໍບໍ່ຜິດ. ປັດໄຈຍາການ ປັດໄຈແຫ່ງສັດທັງຫຼາຍວຽນວ່າຍຕາຍເກີດ ປັດໄຈຍາການກໍດີ ປັດໄຈທີ່ມັນໜູນເນື່ອງກັນນີ້. ພາສາບາລີວ່າປະຕິດຈະສະມຸບປາດ ປະຕິດຈະສະມຸບປາໂທ ກໍວ່າຈັ່ງຊັ້ນ ບາລີເພິ່ນວ່າ ນັ້ນແຫຼະ. ບັດນີ້ເຮົາເວົ້າງ່າຍໆໂລດ ເວົ້າງ່າຍໆເລີຍ ຜູ້ໃດເຫັນຄວາມຄິດເຈົ້າຂອງ ຜູ້ນັ້ນລະຊິຢຸດການເກີດໄດ້ ຮູ້ຈັກບໍ່? ເວົ້າງ່າຍສຸດຄັກລະເດ້ບາດນີ້ເດີ ຜູ້ໃດເຫັນຄວາມຄິດເຈົ້າຂອງ ຜູ້ນັ້ນແຫຼະຊິຢຸດການເກີດຂອງເຈົ້າຂອງໄດ້ເອງ. ເຫັນຄວາມຄິດກຳລັງໄຫຼໄປເລື່ອງໃດກໍຊ່າງ ເນີ້ຍ ຢຸດມັນມາ ຢຸດມັນມາເລື້ອຍໆໆ ແລ້ວກໍ ແຫຼະ ຈິດເຫັນຈິດ ມັນກໍເປັນມັກ. ເມື່ອມັນເຫັນຄວາມຄິດເຈົ້າຂອງແລ້ວ ມັນກໍຢຸດທັນຕົວ ມັນຢູ່ໃນທາງບໍ່ແຮງແລ້ວແໝ. ແນ່ ເວົ້າງ່າຍໆນີ້ເດ້ ຜູ້ໃດນັ່ງເຝົ້າສັງເກດຄວາມຄິດເຈົ້າຂອງ ນັ້ນແຫຼະ ຜູ້ນັ້ນແຫຼະຊິເໝືອນຢູ່ປາກປະຕູພະນິບພານນັ້ນນະ ຈັກບໍ່ລະ? ເມື່ອຄິດຈົນສຸດ ຈົນເບິດຄິດແລ້ວ ມັນກໍປົວະອອກມາຂອງມັນເອງຫັ້ນຕົວະ. ນັ້ນແຫຼະ ເມື່ອມັນເບິດຄິດແລ້ວມັນຊິສະຫງົບ ເມື່ອມັນສະຫງົບແລ້ວມັນຊິອອກມາຄິດ ເມື່ອມັນອອກມາຄິດ ມັນຍັງມີຢູ່ ມັນກໍຄິດຕໍ່ໄປອີກ ເມື່ອຄິດຕໍ່ໄປອີກ ມັນກໍເຂົ້າຄວາມສະຫງົບ ເມື່ອເຂົ້າສູ່ ມັນກໍເອົາໄປເອົາມາ ມັນກໍເລີຍເຫັນແຕ່ຄວາມຄິດ ແຕ່ວ່າຕົວຮູ້ ຮູ້ຕ່າງຫາກ ນີ້ຕ່າງຫາກ ນາຍຊ່າງຜູ້ສ້າງເຮືອນ ເຮົາພົບທ່ານແລ້ວ ເຂົ້າໃຈບໍ່ລະ? ເພິ່ນເຫັນຄວາມຄິດເດ້ນະ ໂອ້ຍ ກູພົບມຶງແລ້ວ ກູເຫັນມຶງແລ້ວນະ ເພິ່ນເລີຍນິ່ງຢູ່ກັບຕົວເອງ. ນັ້ນແຫຼະ ວິທີການເພິ່ນຈຶ່ງເອົາສະຕິປັດຖານສີ່ມາສອນພວກເຮົາ ກາຍ ເວທະນາ ຈິດ ກາຍ ເວທະນາ ຈິດ ທຳ ທຳ ເວທະນາ ຈິດ ກາຍ. ທີ່ຈິງນີ້ກໍກ້ອນດຽວກັນຄືກັນເດ້ ຮູ້ຈັກບໍ່ລະ? ນັ້ນແຫຼະ ເຮົາຢູ່ກັບລົມ ເພິ່ນກໍເລີຍວ່າ ລົມຫາຍໃຈຄືກາຍໃນກາຍໜຶ່ງ ນັ້ນແຫຼະ ດູກາຍເຫັນຈິດ ດູຄວາມຄິດເຫັນເວທະນາ ເຂົ້າໃຈບໍ່ນີ້? ດູກາຍກໍເຫັນຈິດ ກໍຄືຄວາມຄິດເຮົານີ້ ດູກາຍດູໝ່ອງໃດ ດູລົມຫາຍໃຈ ເອົາຫຍັງດູ ກໍເອົາສະຕິນີ້ແຫຼະ ຮູ້ຈັກບໍ່ລະ? ນີ້ແຫຼະ ດູກໍເລີຍສະຕິ ຫຼືຈິດ ອັນດຽວກັນນັ້ນແຫຼະ ຜູ້ຮູ້ ສະຕິ ຈິດ ມັນຊິແມ່ນຫຍັງລະນີ້? ອັນດຽວກັນນີ້ແຫຼະ ນີ້ເຫັນບໍ່ ມັນຄຸມຢູ່ເດ້ ເອົາຫຍັງດູ ຖ້າບໍ່ເອົາຕົວຈິດດູ ແມ່ນບໍ່ຊັ້ນ? ເຖິງວ່າດູກາຍເຫັນຈິດ ດູຄວາມຄິດເຫັນເວທະນາ ດູເວທະນາກໍເຫັນທຳທັງປວງຕົວະ ແມ່ນບໍ່ລະ? ແນ່ ເວົ້າອີກໄນຍະໜຶ່ງ ຂໍ້ຄິດໜຶ່ງ ໃຫ້ຄວາມເຫັນອີກຄວາມເຫັນໜຶ່ງ. ບາງຄົນກໍອາດຊິເອົາຈຸດນີ້ ບາງຄົນກໍເອົາຈຸດໜຶ່ງ ບາງຄົນເອົາຈຸດໜຶ່ງເດ້ ໄປໃຄ່ຄວນພິຈາລະນາຕົວເອງນະ. ດູກາຍ ນີ້ຄືດູລົມຫາຍໃຈນີ້ ກູຊິບໍ່ຄິດເຖິງຫຍັງ ເນີ້ຍ ດູຊິເຖິງແຕ່ລົມ ຄິດ ລົມໄປລົມມາ ເຫັນຄວາມຄິດໄປແລ້ວ ນັ້ນແຫຼະເອີ້ນວ່າດູກາຍເຫັນຈິດ. ໂອ້ ໄປຄິດເຖິງຜູ້ນັ້ນ ຄິດເຖິງຜູ້ນີ້ ນັ້ນ ກໍໄປມີຄວາມຮູ້ສຶກພໍໃຈກັບໄມ່ພໍໃຈກັບບຸກຄົນນັ້ນຜູ້ນີ້ ນັ້ນ ເຫັນເວທະນາບໍ່ຊັ້ນ? ດຶງກັບຄືນມາ ມັນກໍເຫັນທຳນັ້ນແຫຼະ ເຫັນສິ່ງທັງຫຼາຍທັງປວງ ມັນເປັນຂອງມັນແບບນັ້ນແບບນີ້ ວ່າໄປຕົວະ. ນັ້ນແຫຼະ ດູກາຍເຫັນຈິດ ດູຄວາມຄິດເຫັນເວທະນາ ດູເວທະນາແລ້ວມັນກໍເຫັນຕັນຫາ ມັນກໍເຫັນທຳນັ້ນແຫຼະ ມັນຈະໄປເຫັນຫຍັງເນາະ? ນັ້ນແຫຼະ ດູກາຍເຫັນຈິດ ຟັງເຂົ້າໃຈບໍ່ເດີ? ສະຕິກັບລົມຫາຍໃຈ ສະຕິກັບຈິດນັ້ນແຫຼະ ສະຕິກໍດີບາດນີ້ ແມ່ນບໍ່ຊັ້ນ? ຈິດກັບຜູ້ຮູ້ກໍອັນດຽວກັນຕົວະ ຈະເອົາຫຍັງໄປຮູ້? ນີ້ເປັນພາສາມັນຊື່ໆແໝ. ເຮົາເບິ່ງລົມຫາຍໃຈບາດນີ້ ເຮົາເວົ້າພາສາເຮົາບາດນີ້ ເບິ່ງລົມເຂົ້າລົມອອກ ເຂົາໄດ້ຄິດໄປລະ ນັ້ນແຫຼະເຫັນຄວາມຄິດ ນັ້ນແຫຼະເຫັນຈິດກໍເລີຍ ເຫັນໄປແລ້ວ. ຖ້າເຮົາບໍ່ທັນມັນ ທີແລກກໍເປັນທຳມະດາບໍ່ທັນເດ້ ຄິດເປັນຫ່ວງຜູ້ນັ້ນ ເປັນຫ່ວງຜູ້ນີ້ ແບບນັ້ນແບບນີ້ ນັ້ນເຫັນເວທະນາ ເຫັນບໍ່ລະ? ຖ້າມີ ມີສະຕິນຶກເຖິງຂໍ້ປຽບທຽບ ອ້າວ ກູກຳລັງມີຄວາມຮູ້ສຶກພໍໃຈກັບບໍ່ພໍໃຈກັບເຂົາຕົວນີ້ ນີ້ດຶງຂຶ້ນມາຕົວະ ດູກາຍເຫັນຈິດ ດູຄວາມຄິດເຫັນເວທະນານະ ດູເວທະນາກໍເຫັນທຳ ເຫັນຄວາມຈິງ ນັ້ນແຫຼະ ຈັ່ງຊັ້ນ ໃຫ້ອີກຂໍ້ຄິດໜຶ່ງ ຄວາມ ນັຍຍະໜຶ່ງເດີ ບຸກຄົນຜູ້ນັ້ນຕ້ອງໄປທຳຮູ້ແຈ້ງ ຄວາມຮູ້ແຈ້ງໃນຕົນເອງເດ້ ນັ້ນແຫຼະ ຈັ່ງວ່າເຮົາ ອີ່ຫຍັງກໍຊ່າງ ເຮົາບໍ່ຢືນຢັນຕັດສິນກັບໃຜ ມີແຕ່ໃຫ້ຂໍ້ຄິດ ມັນມີຜູ້ໃດລະໃຫ້ໃຜໄດ້ເດ້ ບໍ່ໄປຢືນຢັນຕັດສິນວ່າໃຜຜິດໃຜຖືກດອກ ມີແຕ່ຄວນກັບບໍ່ຄວນເທົ່ານັ້ນແຫຼະ ອັນນີ້ບໍ່ຄວນເດ້ ບໍ່ເປັນຕາເຮັດເດ້ ແມ່ນບໍ່ລະ? ມັນມີປະໂຫຍດໜ້ອຍ ຫຼືມີໂທດມາກ ກໍໄປພຸ້ນເດ້ ແມ່ນບໍ່ລະ? ຊັ້ນແລ້ວ ຖ້າວ່າຜິດ ຖ້າວ່າຖືກ ກໍເອົາອີກແລ້ວບາດນີ້ ມັນມີເຫດຜົນໃສ່ກັນ ມັນກໍເລີຍວ່າບໍ່ເຄີຍຢືນຢັນຕັດສິນໃຜ ແລ້ວແຕ່ໃຜ ແຕ່ວ່າໃຫ້ຂໍ້ຄິດຊື່ໆ ເປັນແຕ່ພຽງຜູ້ບອກຊື່ໆ ບອກໄປຈັ່ງຊັ້ນແຫຼະ ບອກບັກຫຼາຍທາງເອົາໂລດ ຖ້າຊິແກ້ປັນຫາ ຄືແກ້ຕົວເອງ ແກ້ຕັນຫາຕົວເອງ ຄືການແກ້ປັນຫາ ຕາບໃດເຮົາຍັງເກີດຢູ່ກໍຕ້ອງພົບທຸກປັນຫາ ປັນຫາມີຕະຫຼອດ ຈັ່ງວ່າພວກເຮົາຫັ້ນ ສົມຄວນແລ້ວບໍ່ຊິມາມີຄວາມແຕກແຍກຄວາມສາມັກຄີກັນ ເຫັນບໍ່ລະ? ຈັ່ງຊັ້ນຕາ ຫຼາຍໆໝ່ອງມີປັນຫາເບິດນັ້ນແຫຼະ ບໍ່ວ່າໝ່ອງໃດ ວັດໃດ ຂະໜາດເພິ່ນບັນລຸອະລະຫັນແລ້ວ ມັນກໍຍັງມີເນາະ ບໍ່ທຳມະດາເດ້ ຄືຫຼວງປູ່ຊອບ ຢູ່ວັດຫຍັງລະ ໂຄກມົນນັ້ນນະ ຂະໜາດເພິ່ນເຖິງຂັ້ນປ່ວຍ ຫຼື ພິການ ອັນນັ້ນໄປແລ້ວ ກໍຍັງມີຄົນໄປເຜົາກຸຕິເພິ່ນເດ້ ພວກເຮົາຮູ້ຢູ່ວ່າແນວຈັ່ງຊີ້ ມັນບໍ່ແມ່ນທຳມະດາເດ້ ແລ້ວຫຼາຍຢ່າງ ພໍ່ແມ່ຄູອາຈານແຕ່ລະອົງສູ້ມາ ສູ້ມາ ເພິ່ນກໍບໍ່ສູ້ເພື່ອເອົາຊະນະໃຜດອກ ຊະນະເຈົ້າຂອງຫັ້ນແຫຼະ ບໍ່ໄດ້ເອົາຊະນະໃຜເດ້ ເອົາຊະນະໃຈຕົວເອງ ຫຼວງປູ່ ຫຼວງຕາບົວ ໄປບິນທະບາດຢູ່ຈັນທະບູລີ ບັກຫົວໂລ້ນ ມຶງໄດ້ກິນຫຍັງມື້ນີ້? ຄຳເບິ່ງຫົວເຈົ້າຂອງ ເອົ້າ ໂລ້ນອີ່ຫຼີຕົວະນີ້ ຫົວຄຶກໆ ຍ່າງໄປເລີຍ ຈັ່ງຊັ້ນແລ້ວ ເພິ່ນບໍ່ໄດ້ສູ້ຜູ້ອື່ນ ເພິ່ນສູ້ເຈົ້າຂອງ ນັ້ນແຫຼະ ປັນຫາບໍ່ໄດ້ຢູ່ນຳຜູ້ອື່ນ ນຳເຮົາເອງນັ້ນແຫຼະ ຫຼາຍໝ່ອງໂພດ ທີ່ເພິ່ນນັ້ນເປັນແບບນັ້ນແບບນີ້ ທີ່ຖືກເຂົາໄລ່ເຂົາ ວ່າທຸກອົງນັ້ນແຫຼະ ຫຼວງປູ່ປ່ຽນຈັ່ງຊີ້ ໄປບິນທະບາດທາງໃດເຂົາກໍລັດໂລດເດ້ ລັດ ບໍ່ໃຫ້ຍ່າງໄປທາງນີ້ ກູກໍຍ່າງໄປທາງໃໝ່ ໄປລັດພຸ້ນ ກູກໍຍັດໄປນີ້ ຢູ່ຫັ້ນແຫຼະ ນັ້ນແຫຼະ ຖ້າບໍ່ຢາກເບິດປັນຫາ ກໍເບິ່ງຕັນຫາເຈົ້າຂອງ ເບິ່ງຄວາມຢາກເຈົ້າຂອງເດີ ເພາະວ່າເຮົາຢາກ ນັ້ນແຫຼະ ຢາກໄດ້ ຢາກດີ ຢາກມີ ຢາກເປັນ ເອີ້ນວ່າປຸນຍາພິສັງຂານນັ້ນແຫຼະ ຄິດວ່າຖ້າມີແບບນີ້ ໄດ້ແບບນີ້ແລ້ວ ຊິເຮັດໃຫ້ຂອງມີຄວາມສຸກສະບາຍ ນັ້ນແຫຼະ ບຸນຄົນມັນເປັນແບບນັ້ນ ແຕ່ບຸນເຮົາໄດ້ໄນຍະຂອງພະພຸດທະເຈົ້າໃຫ້ນີ້ ເຮົາວ່າຄືຄວາມສະຫງົບ ມັນກໍຈິງ ຖ້າມາທຽບເລື່ອງຂອງຄົນກໍດີເນາະ ເຮົາຖ້າມັນລວຍແລ້ວ ມັນກໍບໍ່ເລົາຮ້ອນ ບໍ່ກະວົນກະວາຍຕົວະເນາະ ແມ່ນບໍ່ລະ? ຖ້າລວຍແລ້ວ ກູບໍ່ໄດ້ໄປຫາຫຍັງອີກເນາະ ແຕ່ວ່າມັນບໍ່ລວຍນີ້ຕິ ບຸນຄືຄວາມສະຫງົບເຢັນ ນີ້ສະຫງົບພາຍນອກ ຮູ້ຈັກບໍ່ນີ້? ບ້ານກໍຫຼັງບັກໃຫຍ່ ສົມມຸດວ່າຄົນໄດ້ຮັບມໍລະດົກມາຈາກພໍ່ແມ່ເນາະ ເກີດມາລວຍເລີຍ ພໍ່ແມ່ຕາຍແລ້ວກໍເອົາມໍລະດົກໃຫ້ ບ້ານຫຼັງບັກໃຫຍ່ ລົດ 10 ຄັນ 20 ຄັນ ເງິນຝາກໃນທະນາຄານ 100 ລ້ານ ພັນລ້ານ ແມ່ນບໍ່ລະ? ລູກນ້ອງບໍລິວານຂອງເກົ່າມີຢູ່ແລ້ວ ນັ້ນແຫຼະເອີ້ນວ່າບຸນຄົນ ຄົນເຂົ້າໃຈວ່າບຸນຄືສິ່ງນັ້ນເດ້ ແຕ່ຊິເວົ້າເລື່ອງສະຫງົບເຢັນບໍ່? ສະຫງົບເຢັນ ຄົນຜູ້ນັ້ນບໍ່ໄດ້ດີ້ນລົນຫາຫຍັງເລີຍ ແຕ່ວ່າໂຕທາງໃນນີ້ຊິແນວໃດເດີ ເໝືອນກັນກັບພະຍະສະ ເຫັນບໍ່? ພະຍະສະເກີດມານີ້ລວຍເດ້ ຖ້າຊິເວົ້າວ່າລອງກໍລອງພະພຸດທະເຈົ້າ ມີປາສາດສາມລະດູເໝືອນກັນເດ້ ພະຍະສະນະ ຍະສະກຸລະບຸດນະ ນັ້ນແຫຼະ ມີປາສາດສາມລະດູ ແລ້ວກໍມີພວກນາງສະໜົມນົມເນີຍເໝືອນກັນນັ້ນແຫຼະ ເພິ່ນຫາກບໍ່ແມ່ນກະສັດ ຮຽກວ່ານາງບຳເລີ ນາງບຳເລີ ມີທຸກປາສາດ ປາສາດລະ ທົ່າໃດລະ ຫຼາຍຢູ່. ແຕ່ວ່າເພິ່ນຄືຍັງມີຄວາມເລົ້າຮ້ອນ ແລະ ກັງວົນໃນໃຈຂອງເພິ່ນ. ນັ້ນລະ ບຸນຄົນຄືມີທຸກຢ່າງໂດຍວັດຖຸ ບຸນຄົນ ນາງບຳເລີ ສະໜົມບຳເລີນີ້ກໍເຕັມຢູ່ ຄືວ່າຫຼັງລະ 200-300 ພຸ້ນແຫຼະ ຄົນນະ. ລະດູຮ້ອນນີ້ກໍ 200-300 ຄົນ, ລະດູຝົນກໍຢູ່ກັບປາສາດຫຼັງນີ້, ລະດູໜາວກໍຢູ່ປາສາດຫຼັງນີ້. ນັ້ນແຫຼ້ວ ມີຈັ່ງຊັ້ນແຫຼ້ວ. ພະຍາສະກໍດີ ເລີຍເອີ້ນວ່າບຸນຂອງມະນຸດ ໂດຍຄວາມເຂົ້າໃຈຂອງຄົນ ຄືມີທຸກຢ່າງແບບນັ້ນ. ແຕ່ບຸນຂອງພຸດທະເຈົ້າຄືຄວາມສະຫງົບພາຍໃນເດ້ ບາດນີ້ ພີ້ ມັນຈັ່ງເຫັນໄດ້ພາຍໃນ ໃນໃຈຂອງເຈົ້າຂອງພີ້. ມື້ໜຶ່ງກໍນັ່ງເບິ່ງ ຄືເຂົາຫຼິ້ນດົນຕີ ຫຼິ້ນນັ້ນຫຼິ້ນນີ້ມາ ກໍເພິ່ນກໍຫຼັບໄປແລ້ວ ໃນຊ່ວງໜຶ່ງເຂົາກໍຫຼັບ ເພາະເຂົາຄືກັນ ຕື່ນມາກໍມາເຫັນນະ ບາງອີກກໍນອນອ້າປາກ ນ້ຳລາຍໄຫຼໂຢດໆ ບາງອີກກໍອ້າຊ້າຢູ່ ບາງຄົນກໍນອນຕົດ ນອນກົນໄປເດ້ ລະເນລະນາດ. ຈັກຊໍຈັກຫຍັງແດ່ລະ ທີ່ເຂົາຖືຢູ່ ເຄື່ອງພິນເຄື່ອງຊໍ ລະເນລະນາດນັ້ນລະ ເພິ່ນເຫັນ ເກີດຄວາມສະຫຼົດສັງເວດໃຈ ເຫັນບໍ່ລະ ຈັ່ງຊັ້ນຕົວະ. ແຕ່ເພິ່ນກໍໃຄ່ຄຸ້ນຄິດມາຕະຫຼອດ ຕະຫຼອດຂອງເພິ່ນຢູ່ແລ້ວລະ. ເພິ່ນໃຄ່ ເພິ່ນຄິດວ່າ ຊີວິດຄົນມີສ່ຳນີ້ບໍ່? ຊີວິດຄົນມີສ່ຳນີ້ບໍ່ນະ? ມີຕື່ນຂຶ້ນກໍຫາຢູ່ຫາກິນ ກິນຢູ່ແລ້ວກໍຮ້ອງລຳທຳເພງ ນອນຫຼັບໄປລຸກຂຶ້ນມາກໍຫາຢູ່ຫາກິນ ແຕ່ວ່າເພິ່ນບໍ່ໄດ້ໄປຫາແບບຄົນທຸກເດ້. ເຖິງເວລາກິນເຂົ້າທ່ຽງແລ້ວກໍກິນເຂົ້າທ່ຽງຫັ້ນແຫຼະ ກິນເຂົ້າທ່ຽງແລ້ວກໍເອົາຫຼິ້ນດົນຕີອັນນັ້ນອັນນີ້ ຮ້ອງລຳທຳເພງໄປ. ເຖິງເວລາກິນເຂົ້າແລງແລ້ວກໍກິນເຂົ້າແລງ ແຕ່ກໍຮ້ອງລຳທຳເພງໄປແໝ. ເນີ້ຍ ມັນເປັນວຽນຢູ່ຈັ່ງຊີ້ ວຽນຢູ່ຈັ່ງຊີ້ຫຼາຍປີເດ້. ເພິ່ນກໍນັ່ງ ເພິ່ນກໍຄຸ້ນຄິດຂອງເພິ່ນຢູ່ລະ. ອ້າວ ມັນມີສ່ຳນີ້ບໍ່? ມັນມີສ່ຳນີ້ບໍ່ນະ? ແລ້ວ ນັ້ນແຫຼະ ເພິ່ນກໍຫາ ເອົາ ຄວາມສຸກຈິງໆ ຫຼືອີ່ຫຍັງຈິງ ມັນຢູ່ໃສ ແບບໃດ ກໍເກີດຄວາມຊຸນລະມຸນວຸ່ນວາຍເກີດຂຶ້ນ. ວຸ່ນວາຍຫຍັງ? ຕອນເຊົ້າກິນເຂົ້າເດີ ແລ້ວກໍຟັງເພງ, ຕອນທ່ຽງກິນເຂົ້າເດີ ແລ້ວກໍຮ້ອງລຳທຳເພງ, ຕອນຍາມແລງມາກໍກິນເຂົ້າເດີ ກໍຮ້ອງລຳທຳເພງເໝືອນກັນ. ສະໜຸກສະໜານ ເສບກົງເສບກາມ ຢາກໄດ້ໃຜໄດ້ເບິດໃນຫັ້ນແຫຼະ. ກໍຂອງນາງບຳເລີເຂົາຊື້ມາແລ້ວແໝ ເຫັນບໍ່ລະ ເຂົາລວຍແໝ. ໂອ້ຍ ມີເທົ່ານີ້ບໍ່ ມີເທົ່ານີ້ບໍ່ ຢູ່ຫັ້ນລະ. ກໍເລີຍວ່າວຸ່ນວາຍແທ້ ວຸ່ນວາຍແທ້ນໍ ວຸ່ນວາຍແທ້ນະ. ໂລກມະນຸດມັນເປັນແບບນີ້ບໍ່? ມັນມີສ່ຳນີ້ບໍ່? ວຸ່ນວາຍເທົ່ານີ້ບໍ່ນີ້? ນັ້ນແຫຼ້ວ ພໍດີຕົວະ ພະພຸດທະເຈົ້າເພິ່ນເລັງພະຍານໄປ ໄປເຫັນອຸປະນິໄສຂອງຜູ້ໃດນໍນີ້ ຊິໄປຂ້າຕົວຕາຍເດ້ນັ້ນນະ ຈັກບໍ່ລະ ອັນພະຍາສະນັ້ນນະ ຊິໄປຂ້າຕົວຕາຍວ່າມັນວຸ່ນວາຍ ຂອງທຸກຢ່າງກໍມີທຸກຢ່າງ ກູເປັນຫຍັງຄືເປັນຮ້ອນໆ ຫົນໆ ໃນຫົວໃຈ ມີແຕ່ຄວາມວຸ່ນວາຍໃນຫົວໃຈແທ້ນີ້. ຄົນຜູ້ອື່ນເຂົາບໍ່ມີຢູ່ບໍ່ມີກິນ ເຂົາຕ້ອງດີ້ນລົນເພື່ອໃຫ້ໄດ້ຢູ່ໄດ້ກິນເນາະ ເພື່ອໃຫ້ໄດ້ຢູ່ໄດ້ກິນ ດີ້ນລົນເພື່ອໃຫ້ເຖິງຈຸດສູງສຸດ ຄືພະຍາສະນັ້ນແຫຼະ. ຈຸດສູງສຸດນີ້ເຂົາວ່າບຸນ ເຂົາວ່າຄົນລວຍນະຄືຄົນມີບຸນຕົວະ ບໍ່ຕ້ອງຫຍັງອີກນະ. ແຕ່ວ່າເພິ່ນກັບເຫັນຄວາມວຸ່ນວາຍທາງໃນຂອງເພິ່ນເອງນະ ທີ່ໜີອອກຈາກບ້ານ ໜີຊິໄປຂ້າຕົວຕາຍເດ້ນັ້ນນະ. ພຸດທະເຈົ້າເລັງພະຍານໄປເຫັນ ຜູ້ໃດຊິເສຍຊີວິດໃນມື້ນີ້ ແຕ່ວ່າຊິມີອຸປະນິໄສໃນການບັນລຸທຳເນາະ ໂອ້ ຜູ້ນີ້ໝິ່ນກວ່ານັ້ນ ໜີອອກຈາກບ້ານມາຕອນຕີ 3 ຕີ 4 ນັ້ນ ໃສ່ລອງເທົ້າທອງ ຍ່າງອອກມາ ເພິ່ນກໍບໍ່ຮ້ອງມານຳທາງດອກວ່າວຸ່ນວາຍໜໍ ວຸ່ນວາຍໜໍ ເພາະວ່າເພິ່ນໜີ. ແຕ່ວ່າເຂົາເຈົ້າຂຽນມາໃນບັນທຶກນັ້ນ ຄືເພິ່ນຊິຄິດໃນໃຈເພິ່ນ ຈັກບໍ່ລະ ແຕ່ວ່າພຸດທະເຈົ້າເພິ່ນຫູດີ ບໍ່ແມ່ນຫູໜາຄືພວກເຮົາ. ເພິ່ນກໍຟັງ ເພິ່ນກໍສົ່ງພະຍານໄປ ທີ່ນີ້ໄມ່ວຸ່ນວາຍໜໍ ທີ່ນີ້ສະຫງົບໜໍ ນັ້ນແຫຼະ ເພິ່ນກໍສົ່ງສັບພະລັງສີເກີດຂຶ້ນພ້ອມເນາະ ມັນກໍແຈ້ງສະຫວ່າງຈ້າໄປທາງ ມຸ້ງໃສ່ນັ້ນຕົວະ ສຽງເພິ່ນກໍເຍືອກເຢັນພ້ອມ ທີ່ນີ້ໄມ່ວຸ່ນວາຍໜໍ ນັ້ນ ທີ່ນີ້ສະຫງົບໜໍ ນະ ມຸ້ງເຂົ້າມາກໍຟັງທຳ ແລະ ພະພຸດທະເຈົ້າກໍສະແດງຄວາມຈິງໃຫ້ຟັງນະ ເອີ້ນວ່າຟັງທຳກໍດີ. ໃນຄືນນັ້ນກໍບັນລຸໂສດາບັນ ຈັກບໍ່ລະ ບໍ່ທັນໄດ້ບັນລຸອະລະຫັນເດ້ ພຸ້ນ ຕອນເຊົ້າຈັກ 2 ໂມງ 3 ໂມງພຸ້ນລະ ຈັກລູກຈັກເມຍ ຈັກພໍ່ຈັກແມ່ ຈັກນາງສະໜົມນົມເນີຍ ແຕກອອກມາຫາທີ່ ພໍດີໄປເຫັນລອງເທົ້າຈອດໄວ້ຢູ່ນັ້ນ ລອງເທົ້າຈອດໄວ້ໃນທາງເຂົ້ານະ ກໍເລີຍເຫັນພະພຸດທະເຈົ້າກັບພະລັງສີນຳນັ້ນແຫຼະ ກໍພາກັນຍ່າງເຂົ້າມາ ວ່າທ່ານມຸນີ ທ່ານກູຣູ ຕະກີ້ ວ່າທ່ານເຫັນບຸດຂອງຂ້າພະເຈົ້າໄໝຫຼືໄມ່? ຕັ້ງແຕ່ຢູ່ທາງຫຼັງນັ້ນແຫຼະ ເພິ່ນໃຊ້ອິດທາພິສັງຂານບັງໄວ້ ຈັກວ່າລະ ບັງໄວ້ທາງຫຼັງນັ້ນແຫຼະ. ຕອນນີ້ຢ່າເພິ່ງຕາມຫາຜູ້ອື່ນເລີຍ ໃຫ້ຕາມຫາຕົນສາກ່ອນ. ນີ້ເປັນຄຳເວົ້າໃໝ່ແມ່ນບໍ່ລະ? ບໍ່ມີຜູ້ໃດຄິດພໍ້ເດ້ ຄຳວ່າ ຢ່າເພິ່ງຕາມຫາບຸກຄົນຜູ້ອື່ນເລີຍ ໃຫ້ທ່ານທັງຫຼາຍນະ ຕາມຫາຕົນເສຍກ່ອນ. ງົງຕົວະ. ເພິ່ນກໍສະແດງທຳໄປ ສະແດງທຳໄປ ຜູ້ຢູ່ທາງຫຼັງໝາຍເຖິງພະຍາສານີ້ ບັນລຸອະລະຫັນ ນັ້ນແຫຼະ ພະອະລະຫັນອົງທີຫົກ ຄັກວ່າລະ. ຜູ້ນີ້ບັນລຸ ທາງນີ້ບັນລຸພະໂສດາບັນ ຜູ້ພໍ່ຜູ້ແມ່ກັບອັນລູກເມຍເພິ່ນນັ້ນແຫຼະ ບັນລຸໂສດາບັນ ກໍເພິ່ນຍັງເປີດໃຫ້ເຫັນ. ເທີຈະສຳຄັນຂໍ້ຄວາມນີ້ເປັນໃສ? ຜູ້ນີ້ບັນລຸແລ້ວ ເຂົາກໍເຂົ້າໃຈກັນຕົວະ ບັດນີ້ ຍັງຢາກຕ້ອງການບຸດຂອງທ່ານຄືນກັບໄປຫຼືໄມ່? ບອກໄມ່ ເພາະວ່າເພິ່ນເຫັນຕົນແລ້ວ ຈັກບໍ່ລະ? ນັ້ນແຫຼະ ມັນກໍສະແດງອັນນີ້ແຫຼະ ທີ່ແລກຮຽກວ່າສະແດງອະນຸປຸບພິກະຖາ ຈາກທານ ຈາກສິນ ຈາກພາວະນາ ແລະ ອານິສົງແຫ່ງທານ ສິນ ແລະ ພາວະນາ ແລ້ວກໍນ້ອມເຂົ້າມາສູ່ພາຍໃນຂອງຕົນເອງ ນ້ອມເຂົ້າມາສູ່ໃຫ້ເຫັນຄວາມຄິດ ໃຫ້ເຫັນຄວາມຍຶດໝັ້ນຖືໝັ້ນຂອງຕົນເອງ ກໍເລີຍບັນລຸໂສດາບັນ. ຈະເອົາຄືນບໍ່ບັດນີ້? ບໍ່ ບໍ່ເອົາຄືນແນ່. ກໍຈັ່ງຊັ້ນແຫຼະ ມັນບໍ່ໄດ້ຄືໃນໜັງເດ້ ໃນຊີຣີໜັງອັນນັ້ນຄົນລະອັນກັນເດ້. ອັນເລື່ອງຊິໄປໂດດຜາຕາຍນັ້ນຄືກັນຢູ່ ອັນຊິໄປຂ້າຕົວຕາຍນັ້ນນະ ຄືກັນໝ່ອງດຽວນີ້ແຫຼະ. ແຕ່ວ່າໝ່ອງນັ້ນບໍ່ຄື ນັ້ນແຫຼະ. ຈັ່ງວ່າຄົນລວຍເຂົາກໍມີປັນຫາຄືກັນນັ້ນແຫຼະ. ຄົນທຸກ ບໍ່ແມ່ນຄົນທຸກດອກ ຄົນຈົນນະ ເພາະວ່າ ປ່ຽນຄຳໃໝ່ ຄົນຈົນທີ່ບໍ່ມີຊັບສິນເງິນທອງ ຄົນລວຍທີ່ມາກລົ້ນແລະຊັບສິນເງິນທອງ ແຕ່ວ່າມີຄວາມທຸກສະເໝີກັນ. ເຂົ້າໃຈບໍ່ລະ? ມັນທຸກເພາະວ່າຫຍັງ? ທຸກເພາະວ່າຄວາມຢາກ. ພວກລວຍກໍຢາກອີກແບບໜຶ່ງ ຢາກແບບດຽວກັນນັ້ນແຫຼະ ຖ້າຊິສະຫຼຸບລົງແລ້ວເນາະ. ພວກລວຍກໍຢາກລວຍຕໍ່ໆໄປອີກ ຢາກບໍ່ພໍແໝ. ຄົນທີ່ບໍ່ມີກໍຢາກມີເໝືອນຄົນພວກນັ້ນແຫຼະ. ຄົນມີລົດຫຼາຍແລ້ວກໍຢາກໄດ້ເຄື່ອງບິນ. ສ່ວນຄົນທີ່ບໍ່ທັນມີລົດກໍຢາກໄດ້ລົດນັ້ນແຫຼະ. ຄົນທີ່ບໍ່ມີທີ່ທຳກິນກໍຢາກໄດ້ທີ່ທຳກິນ. ສ່ວນຄົນມີທີ່ທຳກິນໄດ້ຫຼາຍແລ້ວ ກໍຢາກໄດ້ຫຼາຍອີກກວ່າເກົ່າ. ແລ້ວກໍຢາກໄດ້ເພີ່ມເຕີມ ຢາກໄດ້ບໍລິວານ ຢາກໄດ້ຄົນໃຊ້ ຢາກໄດ້ຫຼາຍໆຢ່າງນັ້ນແຫຼະ ທີ່ວ່ານັ້ນແຫຼະ. ມັນກໍເລີຍເອີ້ນວ່າທຸກ. ທຸກມັນຢູ່ພາຍໃນ ທຸກມັນບໍ່ໄດ້ຢູ່ພາຍນອກ. ທຸກຢູ່ໃນໃຈເຮົາ. ນັ້ນແຫຼະ ຈັ່ງວ່າ ລະຫວ່າງພະຫຍັງລະ ທີ່ເປັນຂໍທານນະ ລືມຊື່ລະ ພະຫຍັງຫື? ພະສຸທິນບໍ? ບໍ່ແມ່ນນາ ສຸຄືກັນນີ້ແຫຼະເນາະ. ສຸມິດທະ ສຸມິດທະ ຂໍທານ. ເມື່ອເຂົ້າສູ່ທຳວິໄນແລ້ວ ບັນລຸອະລະຫັນໄດ້. ນີ້ ພະຍະສະ ລວຍທີ່ສຸດ ລອງຈາກພະພຸດທະເຈົ້າ ເມື່ອເຂົ້າສູ່ພະທຳວິໄນແລ້ວ ປະຕິບັດຕົນເອງ ບັນລຸອະລະຫັນເໝືອນກັນ. ນີ້ ນັ້ນແຫຼະ ຈຶ່ງບອກວ່າ ທຳມະນັ້ນ ມັນບໍ່ໄດ້ແມ່ນວ່າຕ້ອງເປັນຂອງຄົນມີເງິນເດ້. ເພາະວ່າທຳມະຄືຊີວິດຈິງ ແລະ ປະສົບການຈິງຂອງທຸກໆຄົນ. ຄວາມຈິງຂອງທຸກໆຄົນທີ່ເກີດມາແກ່ ເກີດມາເຈັບ ເກີດມາປ່ວຍປວດ ເກີດມາພັດພາກຈາກສິ່ງທີ່ຮັກ ເກີດມາຕາຍ ເໝືອນກັນ. ບໍ່ໄດ້ເປັນເລື່ອງຂອງສາສະໜາພ້ອມເດ້ ທຳມະນີ້ ບໍ່ແມ່ນເລື່ອງຂອງສາສະໜາພຸດ. ຄຳວ່າສາສະໜາພຸດນັ້ນນະ ມັນເປັນຫົນທາງເດີນຂອງທ່ານຜູ້ຮູ້ຕາມຄວາມເປັນຈິງເດ້. ຝຣັ່ງອັງກິດທີ່ວ່າ ສາສະໜາເປັນແຄ່ວ່າເຄື່ອງບົ່ງບອກໃນອັດຕະລັກສະນະຕົວຕົນ ວ່າຜູ້ນີ້ເກີດປະເທດນີ້ ສາສະໜານີ້ຊື່ໆເດ້. ແຕ່ວ່າຖ້າຜູ້ໃດເຂົ້າເຖິງທຳມະແລ້ວເປັນອັນດຽວກັນ ເຂົ້າເຖິງຄວາມຈິງແໝ. ແມ່ນບໍ່ເຂົ້າເຖິງກໍຊ່າງ ມັນບໍ່ຊິຍອມຮັບບໍ່ຍອມຮັບກໍຊ່າງ ມັນກໍເປັນຄວາມຈິງຂອງມັນແບບນັ້ນ. ເຂົາວ່າສາສະໜາອິດສະລາມບອກ ອັດຕະລັກສະນະແຫ່ງຕົວຕົນວ່າອິດສະລາມ ແຕ່ວ່າກະເກີດ ແຕ່ວ່າກະຫິວ ແຕ່ວ່າກະຮ້ອນ ແຕ່ວ່າກະໜາວ ກະພັດພາກຈາກສິ່ງທີ່ຮັກ ກະຮ້ອງ ກະໄຫ້ ກະປວດ ກະປ່ວຍ ຕາຍເໝືອນກັນແມ່ນບໍ່? ແຕ່ວ່າຖ້າເຂົາມາທຳສະມາທິ ຮູ້ລົມຫາຍໃຈໃນອານາປານະສະຕິ ກະໄດ້ຄວາມສະຫງົບເໝືອນກັນ ກະບັນລຸສັນຕິບົດໄດ້ເໝືອນກັນເດ້. ນັ້ນ ມັນບໍ່ໄດ້ແຍກແຍະວ່າຈະຕ້ອງເອົາຊື່ນັ້ນຊື່ນີ້ມາກ່ອນຈັ່ງຊິບັນລຸເດ້. ສາສະໜາຄຣິສກະເໝືອນກັນ ເຂົາກະເກີດ ເຂົາກະແກ່ ເຂົາກະເຈັບ ເຂົາກະຕາຍເໝືອນກັນແໝ. ຄົນທີ່ເຂົາຮັກ ຄົນທີ່ເຂົາຍິນດີ ຄົນທີ່ເຂົາພໍໃຈຕາຍ ເຂົາກະໄຫ້ນຳງຸຍໆຄືກັນນັ້ນແຫຼະ. ຮອດຍາມໜາວເຂົາກະໜາວຄືກັນເດ້ເນາະ. ບໍ່ແມ່ນຮອດຍາມໜາວສາສະໜາພຸດບໍ່ໜາວ ບໍ່ແມ່ນເດ້ ໜາວຄືກັນນັ້ນແຫຼະ. ນີ້ເຂົາວ່າທຳມະມັນເປັນຂອງກາງ ມັນເປັນຂອງຄູ່ໂລກ ມັນມີມາຢູ່ຈັ່ງຊັ້ນ. ແຕ່ວ່າຄວາມຈິງຂອງທຸກຊີວິດສັບພະສັດ ແຕ່ຄວາມຈິງສັດທັງຫຼາຍວຽນວ່າຍຕາຍເກີດ ເພາະວ່າຄິດແບບນີ້ ແມ່ນບໍ່ລະ? ນັ້ນແຫຼ້ວ ມັນກະສັດດຽວກັນເດ້ບາດນີ້ ແຫຼະ ເຈົ້າຊິສາສະໜາຮິນດູ ສິກ ຫຍັງກະແລ້ວແຕ່ເຖາະ ເຊັ່ນຫຍັງກະວ່າໄປ ອັນດຽວກັນເບິດ ເປັນທຳມະ ທຳມະຊາດດຽວກັນ. ນົກມັນກະບໍ່ມີທຳມະດອກ ຖ້າຊິເວົ້າເລື່ອງນົກ ແຕ່ວ່າເຮົາ ກະທີ່ຈິງກະມັນກະຢູ່ໃນທຳມະຫັ້ນແຫຼະ ມັນກະເກີດ ກະແກ່ ກະເຈັບ ກະຕາຍເໝືອນກັນແໝເນາະ. ມັນພັດພາກຈາກສິ່ງທີ່ຮັກ ເຮັດຮັງ ເຮັດໄຂ່ມັນຕົກ ມັນກະສູນໃຫ້ຄົນເປັນຄືກັນນັ້ນແຫຼະ ຫຼືວ່າໃຫ້ສັດອື່ນໆທີ່ມາບຽດບຽນລັງແກມັນ ມັນກະສູນຄືກັນ ແຕ່ມັນສູ້ບໍ່ໄດ້ ແຕ່ມັນສູ້ໄດ້ມັນກະສູ້ເດ້. ຄົນກະເໝືອນກັນນັ້ນແຫຼະ. ນັ້ນແຫຼະ ຈຶ່ງວ່າທຳມະນີ້ບໍ່ແມ່ນຂອງສາສະໜາໃດສາສະໜາໜຶ່ງ ແຕ່ວ່າເປັນຂອງທຸກໆຄົນ ເປັນຂອງສັດທັງຫຼາຍ ທີ່ສັດທັງຫຼາຍວຽນວ່າຍຕາຍເກີດຢູ່ໃນຄວາມຈິງອັນນີ້. ຄວາມຈິງເກີດ ຄວາມຈິງແກ່ ຄວາມຈິງເຈັບ ຄວາມຈິງຕາຍ ນີ້ແໝ ມັນບໍ່ໜີພົ້ນອັນນີ້ເດ້. ນັ້ນແຫຼະ ງົວກັບຄວາຍມັນກະເກີດແກ່ເຈັບຕາຍ ເສືອມັນກະເກີດແກ່ເຈັບຕາຍຕົວະ. ນັ້ນແຫຼະ ຄວາມຈິງຮ້ອນ ຄວາມຈິງໜາວ ເຫັນໄໝ ຄວາມຈິງຫິວ ແມ່ນບໍ່ລະ? ນັ້ນແຫຼະ ທຳມະເປັນຂອງຄູ່ໂລກຢູ່ແລ້ວ ແລ້ວກະເປັນຂອງທີ່ພິສູດຕາມຄວາມເປັນຈິງໄດ້. ທຳມະນີ້ບໍ່ແມ່ນຄວາມເຊື່ອເດ້ ເປັນຄວາມຈິງທີ່ເຮົາຕ້ອງໃຊ້ເທິງກາຍເທິງໃຈເຮົາພິສູດເອົາເດ້. ທຳມະນີ້ພິສູດເອົາ ທົນທານຕໍ່ການພິສູດທັງເບິດເດ້. ຊັ້ນແຫຼະ ຜູ້ໃດຢາກເຫັນຄວາມຈິງວ່າກູເປັນທຸກເພາະຫຍັງ ກະຫັນເຂົ້າມາເບິ່ງຄວາມຄິດເຈົ້າຂອງຕົວະ ແມ່ນບໍ່ລະ? ໃຜຢາກເຫັນຄວາມຈິງວ່າກູທຸກເພາະວ່າຫຍັງ ກູເກີດເພາະວ່າຫຍັງ ກະຫັນມາເບິ່ງຄວາມຄິດເຈົ້າຂອງເອົາຕົວະ ກະເຫັນຫັ້ນຕົວະ. ແຕ່ວ່ານີ້ມັນບໍ່ແມ່ນຕິ ຄວາມເຊື່ອບາດນີ້ ຊຶ່ງບໍ່ເປັນຄວາມຈິງ ມັນພິສູດໄດ້. ພະເຈົ້າສ້າງໂລກ ຕອນບໍ່ທັນມີໂລກ ພະເຈົ້າຢູ່ໃສ? ມັນເກີດຂຶ້ນເອົາເອງບໍ່ໄດ້ເດ້ ເພາະທຸກຢ່າງມັນຕ້ອງມີເຫດ ແມ່ນບໍ່ລະ? ທຸກຢ່າງມີເຫດ ມັນຕ້ອງມີພໍ່ມີແມ່ເດ້ ພະເຈົ້າກະເລີຍ ໃຜເປັນພໍ່ກັບແມ່ມັນ ຢູ່ຊື່ໆມັນເກີດຂຶ້ນບໍ່ໄດ້. ນີ້ເປັນຄວາມເຊື່ອ. ສ່ວນຄວາມຈິງເຮົາກະຫາເບິ່ງກະ ໃຜເປັນພໍ່ເປັນແມ່ເນາະແນ່. ແຕ່ໂລກນີ້ມັນກະເກີດມາກ່ອນຄຳວ່າສາສະໜາຊິເກີດຊະດ້ວຍຊ້ຳ ແມ່ນບໍ່ລະ? ໂລກນີ້ເກີດມາກ່ອນສາສະໜາພຸດເກີດ ຄຣິດເກີດ ອິດສະລາມເກີດ ນີ້ສາສະໜາໃຫຍ່ໆສາມສາສະໜານີ້ ຮິນດູເກີດໝູ່ນີ້ ຈັ່ງຊັ້ນແຫຼ້ວ ມັນເກີດມາກ່ອນແລ້ວ. ບັດນີ້ຫາກະມາຕັ້ງເອົາດຽວນີ້ບໍ ວ່າຜູ້ນັ້ນສ້າງ ຜູ້ນີ້ສ້າງ ແມ່ນບໍ່ລະ? ຈັ່ງຊັ້ນແຫຼ້ວ ແລ້ວປາເກີດ ປາກະເຈັບ ປາກະປ່ວຍ ປາກະຕາຍຄືກັນເດ້. ນີ້ຄືຄວາມຈິງ ເອີ້ນວ່າທຳມະ ນັ້ນແຫຼະ. ສາສະໜາໃດກະວ່າທຳສະມາທິເກີດຄວາມສະຫງົບໄດ້ເໝືອນກັນນັ້ນແຫຼະ. ຈຶ່ງວ່າຈິງໆແລ້ວເຮົາບໍ່ໄດ້ແບ່ງແຍກເດ້. ຄວາມແບ່ງແຍກເປັນສົມມຸດອັນໜຶ່ງ ຊິເອົາມາເວົ້າກັນຊື່ໆ. ຜູ້ໃດກະສາມາດທຳສະມາທິໃຫ້ຄວາມສະຫງົບໄດ້ ຖ້າຮູ້ຄວາມຄິດເຈົ້າຂອງເອງ. ຜູ້ໃດກະສາມາດປະຕິບັດເຂົ້າສູ່ພະນິບພານໄດ້ເໝືອນກັນ. ມັນບໍ່ໄດ້ເລືອກວ່າສາສະໜາເດ້. ຖ້າມັນເຖິງໂຕນີ້ ແຕ່ວ່າບົ່ງບອກຊື່ໆເດ້ ອັນບົ່ງບອກ ສາສະໜາແປວ່າຫົນທາງເດີນ ຫຼືຫົນທາງການດຳເນີນຊີວິດ ໃນການໃຊ້ຊີວິດໂດຍກາຍ ໂດຍວາຈາ ໂດຍໃຈ. ຖ້າຜູ້ໃດເຂົ້າເຖິງທຳມະແລ້ວ ບໍ່ມີສາສະໜາ ເໝືອນກັນເບິດເລີຍ ແມ່ນບໍ່ລະ? ນັ້ນແຫຼະ ເຮົາຈຶ່ງວ່າບໍ່ມີດອກພຸດທຳສົງມັງ ຫາລາງເທື່ອ ຊ່າງມັນພວກລອງພູມເລີຍວ່າ ເພາະວ່າເຮົາບໍ່ມີພູມ ເຮົາບໍ່ແມ່ນຜີ ເຮົາບໍ່ມີສານ ບໍ່ມີສານເລີຍເວີຍເນາະ. ຈັ່ງຊັ້ນແຫຼະ. ສະນັ້ນ ແຕ່ວ່າໃຫ້ພວກເຮົາສັງເກດຕົວເອງໂລດ. ຈະໄປເອົາຊະນະຜູ້ອື່ນເຖາະ ເອົາຊະນະເຈົ້າຂອງໂລດ. ເອົາຊະນະຄວາມຄິດເຫັນເຈົ້າຂອງໄດ້ນີ້ ຍາກນັກໜາຢູ່ເດ້ ຜູ້ຊິເວົ້າຈັ່ງຊີ້ເນາະ. ກໍຄືວ່ານະ ມີພໍ 10 ຄົນບໍ່ເດໃນໂລກນີ້ເນາະ ມີຢູ່ຫັ້ນພໍ 10 ບໍ່ນະ. ສ່ວນມາກມີຕັ້ງແຕ່ສາສະໜານັ້ນ ສາສະໜານີ້ ກໍຜູ້ເວົ້າຜູ້ແລກກໍພະພຸດທະເຈົ້າເວົ້າຢູ່ແລ້ວ ເຮົາບໍ່ໄດ້ແບ່ງແຍກ ເພິ່ນກໍບໍ່ໄດ້ແບ່ງແຍກ. ໂລກນີ້ເປັນຄວາມຈິງທັງເບິດເລີຍ ໂລກນີ້ ຄວາມຈິງເກີດ ຄວາມຈິງແກ່ ຄວາມຈິງເຈັບ ຄວາມຈິງຕາຍ. ມັນໜີຄວາມຈິງໃນໃຈຂອງໃຜຂອງມັນບໍ່ໄດ້ດອກ ໃຜກໍດີ. ບຸກຄົນທີ່ເຮົາຮັກ ເຈັບປວດ ປ່ວຍ ຫຼືວ່າຕາຍນີ້ ເຮົາກໍເປັນຫ່ວງ ແລ້ວເຮົາກໍຄິດເຖິງ ເຮົາກໍຕ້ອງເສຍໃຈຮ້ອງໄຫ້ຄືກັນ ແມ່ນບໍ່ລະ? ອັນນີ້ຄືຄວາມຈິງເດ້ ບໍ່ໄດ້ກ່ຽວກັບວ່າພະຈົງ ຫຼືພະເຈົ້າຊິແບບນັ້ນແບບນີ້ເດ້. ຄວາມຈິງມັນກໍເຈັບປວດປ່ວຍເໝືອນກັນນີ້ແຫຼະ ແລ້ວກໍຄວາມຮູ້ສຶກຈິງໆກໍຄິດເຖິງກັນເໝືອນກັນນີ້ແຫຼະເນາະ. ຫັ້ນແຫຼ້ວ ເນຍ ຖ້າທຸກຄົນຍອມຮັບຄວາມຈິງໄດ້ ມັນກໍບໍ່ປັນຫາລະ. ແລ້ວຈຶ່ງວ່າທຳມະນີ້ ທຳມະຄຳສອນພະເຈົ້າ ເອົານຳມາພັດທະນາຕົນເອງ ແລະ ພັດທະນາຕົນເອງໃຫ້ເກີດຄວາມຈະເລີນ. ຄວາມຈະເລີນອັນສູງສຸດ ຄືຈະເລີນດ້ວຍເມດຕາເດ້ ຈະເລີນດ້ວຍເມດຕາ. ເຮົາກໍເຫັນວ່າຕົວເອງຫັ້ນນະ ບໍ່ຢາກເຈັບ ບໍ່ຢາກປວດ ບໍ່ຢາກປ່ວຍ ບໍ່ຢາກໃຫ້ຜູ້ໃດມາລັງແກ ບໍ່ຢາກໃຫ້ຜູ້ໃດມາຕົບ ມາຕີ ມາຂ້າເຮົາເດ້. ແຕ່ເຮົາມອງຍ້ອນຄືນ ເຂົາກໍເໝືອນກັນແນ່ ຊິແຍກແຍະໄປໃສ? ເຂົາ ຫຼືບໍ່ວ່າແຕ່ຄົນ ບໍ່ວ່າແຕ່ສັດເດ້ ເໝືອນກັນເດ້ບັດນີ້. ກໍເລີຍວ່າເມດຕານີ້ ຮັກຜູ້ອື່ນສະເໝີຕົນ ຮັກຕົນສະເໝີດ້ວຍຜູ້ອື່ນນະ. ໄມ່ຄິດທຳຮ້າຍບຸກຄົນຜູ້ໃດຜູ້ໜຶ່ງ ໃຫ້ເສຍຊີວິດ ແລະ ຊັບສິນ ແມ້ສັດ ເຫັນບໍ່ລະ? ນັ້ນແຫຼະຈະເລີນສູງສຸດ. ສັດເດຍລະສານກັບເຮົາກໍເຈັບປວດດຽວກັນແໝ ຈັ່ງຊັ້ນຕົວະ ຊິວ່າຫຍັງກັບຄົນ ເໝືອນກັນ ພຽງແຕ່ມັນເວົ້າພາສາເຮົາບໍ່ໄດ້ ມັນກໍຮູ້ພາສາເຈັບປວດເໝືອນກັນນັ້ນແຫຼະ ໄດ້ຄວາມຮູ້ສຶກເຈັບປວດເໝືອນກັນ ແມ່ນບໍ່ລະ? ຄືໝາຄືແມວກໍເອົາລູກມັນໜີແມ້ ມັນກໍບໍ່ໄຫ້ນຳໂລດເນາະ. ຄົນກໍຄືກັນ ເອົາລູກມັນໜີແມ້ ແຕ່ມັນບໍ່ໄຫ້ ຫຼືມັນຕາຍມັນປ່ວຍເໝືອນກັນຕົວະ. ແນ່ ນີ້ຄວາມຮູ້ສຶກອັນດຽວກັນບໍ່ລະບາດນີ້? ສົມຄວນຊິແບ່ງແຍກໄປຫຍັງນະ? ແຫຼະ ຕ້ອງບອກວ່າເພິ່ນບໍ່ໄດ້ແບ່ງແຍກດອກ ຖ້າຈະເຂົ້າເຖິງຄວາມຈິງ ຄວາມຈິງອັນສູງສຸດ ຄວາມຮູ້ສຶກ ເພິ່ນເອີ້ນສັດ. ຕາບໃດທີ່ພວກເຮົາຍັງມີຕັນຫາ ມີອຸປາທານຢູ່ນັ້ນ ສັດເບິດ. ເທບເທວະດາອິນພົມກໍສັດ ເພາະມັນມີຕັນຫາ ມີຄວາມຢາກ. ພາສາຫຍັງກັບພວກເຮົາ? ພວກເປດ ພວກສັດນະລົກ ເຮົາບໍ່ເຫັນ ແຕ່ວ່າເດຍລະສານເຮົາເຫັນຢູ່ນີ້ນາເນາະ. ນັ້ນແຫຼະ ເພາະຄວາມໄມ່ຮູ້ ໄດ້ກະທຳຜິດພາດໄປແລ້ວ ຈຶ່ງໄປຕົກທີ່ຕ່ຳ ຕາມການກະທຳຂອງຕົນເອງ ເຫັນບໍ່ລະ? ຕາມຕົວການກະທຳຂອງຕົນເອງ. ຄົນທີ່ມີຄວາມໂລບຢ່າງຮຸນແຮງ ຢາກໄດ້ຂອງຄົນ ຂ້າເອົາ ລັກເອົາ ຊິເຮັດວິທີໃດໃຫ້ກູໄດ້ ເອົາທັງເບິດແຫຼະ. ຈິດເຫຼົ່ານັ້ນ ຄວາມຮູ້ສຶກເຫຼົ່ານັ້ນ ຄວາມໂລບມັນເກີນໜ້າເກີນຕາ ຈົນໂກດຂຶ້ນມາ ຖ້າບໍ່ໄດ້ດັ່ງໃຈ ຂ້າເຂົາໄດ້. ພາດລົງໄປແລ້ວ ກໍເຂົ້າໃຈວ່າຊິໄດ້ມີຄວາມສຸກ ເຂົ້າໃຈວ່າຊິເພື່ອໃຫ້ເກີດເຈົ້າຂອງໄດ້ຄວາມສະຫງົບສຸກເຢັນໃຈສະບາຍໃຈຕົນເອງ ມາລ້ຽງຕົນເອງ ລ້ຽງຜົວລ້ຽງເມຍຕົນເອງນັ້ນແຫຼະ ຈັ່ງຂ້າຈັ່ງເຮັດ ນັ້ນແຫຼະ. ນັ້ນແຫຼະ ບຸນຂອງຄົນມັນເປັນແບບນັ້ນ. ເລີຍເອີ້ນວ່າປຸນຍາພິສັງຂານ. ຈະມີຄວາມຄິດນຶກປຸງແຕ່ງໄປຕ່າງໆນານາ. ບຸນຄືຄວາມສະຫງົບເຢັນ ແຕ່ວ່າໃນຄວາມສະຫງົບເຢັນ ກວ່າມັນຊິໄດ້ເຖິງຕົງນັ້ນ ມັນກໍມີຄວາມອະປຸນຢູ່ໃນ ປົນກັນໄປໃນຄວາມຄິດ ປົນກັນໄປໃນການກະທຳ ໃນການຕອນສະແຫວງຫາຢູ່ນັ້ນ ມັນບໍ່ຮ້ອນບໍ່ໜາວບໍ່ຕອນນັ້ນ? ແມ່ນບໍ່ລະ? ຄືເຮົາໄປຫາຮັບຈ້າງ ເຮົາກໍຢາກໄດ້ເງິນໄດ້ທອງມາໃຫ້ເກີດຄອບຄົວຄວາມສະຫງົບສຸກເຢັນໃຈພາຍໃນຄອບຄົວເຮົານັ້ນແຫຼະ. ຕອນທີ່ເຮົາຮັບຈ້າງຢູ່ຫັ້ນ ມັນບໍ່ຮ້ອນ ມັນບໍ່ໜາວບໍ່? ກໍຮ້ອນກໍໜາວກໍເມື່ອຍຄືກັນຕົວະເນາະ. ກໍນັ້ນແຫຼະ ນັ້ນແຫຼະ ໃຫ້ຄວາມຄິດ ໃຫ້ໄນຍະ ໃຫ້ໄນຍະແຕ່ລະຄົນ ກໍເລີຍວ່າວິທີການຊິເຮັດໃຫ້ເຮົາສະຫງົບໄດ້ ເພິ່ນກໍເລີຍໃຫ້ເຮົາຢູ່ໃນລົມຫາຍໃຈນັ້ນແຫຼະ ດູກາຍ. ເອົາຫຍັງດູ ຖ້າບໍ່ເອົາຈິດດູກໍດີ ແນ່ ຈິດມັນຄຸມໝູ່ຢູ່ແລ້ວແມ່ນ. ອັນນັ້ນຫຼັກສູດ ເຫັນບໍ່ລະ? ດູກາຍເຫັນຈິດ ດູຄວາມຄິດເຫັນເວທະນາ ແມ່ນວ່າຊັ້ນ. ດູເວທະນາກໍເຫັນສິ່ງທັງຫຼາຍທັງປວງນັ້ນລະ ຄືທຳທັງເບິດນັ້ນແຫຼະ ບໍ່ວ່າຊິເປັນສຸກ ບໍ່ວ່າຊິເປັນທຸກ ບໍ່ວ່າຊິເປັນຕັນຫາອຸປາທານໃດກໍຊ່າງ ບໍ່ວ່າຊິເປັນຄວາມຫຍັງກໍແລ້ວແຕ່ ມັນກໍເຫັນຄວາມຈິງໃນຫັ້ນ. ເຮົາກໍເລີຍຕ້ອງອາໄສທຳພະພຸດທະເຈົ້າ ອາໄສຕົວນີ້ແຫຼະ. ນີ້ ສັດທັງຫຼາຍວຽນວ່າຍຕາຍເກີດເພາະວ່ານີ້ ສັດທັງຫຼາຍຢຸດເກີດໄດ້ເພາະວ່າເຮັດແບບນີ້ ນີ້ແມ. ນັ້ນແຫຼະ ສາຍເກີດສາຍດັບ ເວົ້າງ່າຍໆຊື່ດອກວ່າສາຍເກີດສາຍດັບ ເຫດແລະປັດໄຈທັງຫຼາຍໃຫ້ໝູ່ສັດວຽນວ່າຍຕາຍເກີດ ເພາະອະວິຊຊາເປັນປັດໄຈບັງເກີດສັງຂານ ສັງຂານເປັນປັດໄຈບັງເກີດວິນຍານ ວິນຍານເປັນປັດໄຈບັງເກີດນາມຮູບ ນາມຮູບເປັນປັດໄຈເກີດອາຍະຕະນະ ອາຍະຕະນະເປັນປັດໄຈເກີດຜັດສະ ຜັດສະເປັນປັດໄຈເກີດເວທະນາ ເວທະນາເປັນປັດໄຈເກີດຕັນຫາ ຕັນຫາເປັນປັດໄຈອຸປາທານ ອຸປາທານເປັນປັດໄຈເກີດພົບ ພົບເປັນປັດໄຈເກີດຊາດ ຊາດເປັນປັດໄຈບັງເກີດຊະລາ ແລະ ມໍລະນະ. ວຽນຢູ່ໝ່ອງເກົ່ານີ້ ນີ້ ວັດຕະ ວັດຕະຈັກ ວັດຕະຈິດ ວັດຕະສົງສານ. ເມື່ອເຮົາໄດ້ຮັບຊາບ ຫຼື ແນວທາງການປະຕິບັດຈາກພຸດທະເຈົ້າວ່າ ນີ້ ສັດທັງຫຼາຍໄດ້ຮູ້ແນວທາງການປະຕິບັດ ຮູ້ແນວທາງການນີ້ແລ້ວກໍ ອະວິຊຊາ ຍາ ຕະເວວະ ອະເສສາ ວິລາຄາ ນິໂຣທາ ສັງຂາລະນິໂຣໂທ ນີ້ ເຫັນບໍ່? ວິນຍານະນິໂຣທາ ວິນຍານະນິໂຣໂທ ນີ້ ມັນກໍບໍ່ໄລ່ໄປທັງເບິດກໍໄດ້ບັດນີ້. ບໍ່ໄລ່ໄປເລີຍກໍໄດ້ ຢຸດຄວາມຄິດຕົວດຽວນັ້ນ ເຫັນບໍ່ລະ? ຢຸດຄິດປຸງແຕ່ງສະແຫວງຫາໃນຄວາມຢາກໄດ້ຢາກດີເປັນນະ ບໍ່ໄລ່ໄປກໍໄດ້ ນັ້ນແຫຼະ ຢຸດຕົງນີ້ເລີຍ. ວິທີການຊິເອົາຄວາມຄິດ ຢຸດຄວາມຄິດ ຢຸດບໍ່ໄດ້ ກໍເລີຍຕ້ອງເອົາລົມຫາຍໃຈ ເຮັດນຳເພິ່ນໂລດ ເປັນຫຍັງ? ນັ້ນມັນງ່າຍແລ້ວເນາະ ມັນງ່າຍແລ້ວເດ້. ກໍເລີຍວ່າເຮົາບໍ່ຈຳເປັນຕ້ອງໄປຮູ້ຄຳທັງເບິດດອກ ບໍ່ແມ່ນຈຳເປັນຕ້ອງໄປຮູ້ທັງເບິດດອກ ຮູ້ວ່າທຸກຢ່າງເກີດ ທຸກຢ່າງແກ່ ທຸກຢ່າງເຈັບ ທຸກຢ່າງຕາຍ ອະນິດຈັງ ທຸກຂັງ ອະນັດຕາໄດ້ນີ້ແໝ ເຮັດຈັ່ງໃດກູຊິຢຸດຄວາມຄິດໄດ້ນໍ ນີ້ແໝ ຫັນເຂົ້າມາໃນອັນນີ້ເລີຍ ຮູ້ສະຕິປັດຖານສີ່ນີ້ກໍເອົາການລະນາເນາະ ຢູ່ໃນລົມຫາຍໃຈ ດູເຂົ້າ ດູເຂົ້າກໍເຫັນຕົວະ ເຫັນຫຍັງ? ເຫັນເຈົ້າຂອງນັ້ນແຫຼະ ເຫັນຄວາມຄິດເຈົ້າຂອງ ດູກາຍເຫັນຈິດນີ້ ເຫັນຄວາມຄິດ ຄິດໄປເລື່ອງນັ້ນ ຄິດໄປເລື່ອງນີ້ ແລ້ວເກີດອາລົມພໍໃຈ ບໍ່ພໍໃຈ ກໍເຫັນເວທະນານັ້ນຕົວະ ບາດນີ້ ເຫັນບໍ່ລະ? ເວທະນາທັງຫຼາຍຍ່ອມປຸງແຕ່ງໄປຕ່າງໆນານາສາລະພັດ ມັນກໍເປັນຕັນຫາ ມັນກໍເປັນອຸປາທານ ມັນກໍໄຫຼເຂົ້າໄປ ກໍເລີຍເອີ້ນວ່າທຳຕົວະ ແລະ ທຳພາຍນອກ ແລະ ທຳພາຍໃນ ນີ້ ເອີ້ນທຳໃນທຳ ນັ້ນແຫຼະ ຖ້າຜູ້ໃດຝຶກທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນໄດ້ແລ້ວນະ ດູລົມຫາຍໃຈຂອງເຈົ້າຂອງ ຮູ້ຈົນເຫັນຄວາມຄິດ ຄິດເອົາເອງພຸ້ນນະ ຈົບລະ ຮູ້ຈັກບໍ່ລະ? ເຮົາບໍ່ໄຫຼໄປຕາມຄວາມຄິດ ອາລົມເກີດບໍ່ໄດ້ ເວທະນາເກີດບໍ່ໄດ້ ຮູ້ຈັກບໍ່ລະ? ອາລົມຄວາມຮູ້ສຶກນັ້ນແຫຼະ ເວທະນາກໍເລີຍ ພໍໃຈກັບໄມ່ພໍໃຈເກີດບໍ່ໄດ້ ກໍເລີຍເຫັນສັງຂາຣູເປກຂະຍານ ເຫັນແຕ່ຄວາມຄິດມັນປຸງແຕ່ງໄປ ໂດຍທີ່ເຮົາຊື່ໆຢູ່ ເຮົາບໍ່ໄດ້ຄິດກັບມັນ ເລີຍເອີ້ນວ່າສັງຂາຣູເປກຂະຍານກໍໄດ້. ເມື່ອເຂົ້າສູ່ສັງຂາຣູເປກຂະຍານ ແລະ ອາສະວັກຂະຍະຍານ ມັນກໍເກີດຂຶ້ນຕົວະ ນະ ຕັ້ງຢູ່ໃນລົມຫາຍໃຈຢ່າງດຽວ ຄວາມຄິດນັ້ນແຫຼະສັງຂາຣູເປກຂະຍານ ແຕ່ວ່າເຮົາບໍ່ຄິດເຂົ້າໄປນຳສິ່ງທີ່ມັນຄິດ ຮູ້ຈັກບໍ່ລະ? ມັນກໍອາສະວັກຂະຍະຍານ ອາລົມຄວາມຮູ້ສຶກໃນຄວາມພໍໃຈດັບໄປ ຂາດໄປ ສິ້ນໄປ ເພາະມັນຮູ້ເທົ່າທັນຄວາມຄິດແລ້ວ ແນ່ ແລ້ວ ຈັ່ງຊັ້ນແຫຼະ ຖ້າຊິເວົ້າເລື່ອງສັບມັນຫັ້ນນະ ພວກເຮົາບໍ່ເຂົ້າໃຈປານໃດດອກ ແຕ່ວ່າກໍຕ້ອງເວົ້າ ແມ່ນບໍ່ລະ? ຮັກສາສັບ ລາກສັບເດີມໄວ້ນຳ ເພາະມັນມີໃນໜັງສື ກໍເລີຍຕ້ອງເວົ້າເລື່ອງໜັງສືນຳ ແລະ ທຳຈຶ່ງບໍ່ໄດ້ແບ່ງແຍກເດີ ບໍ່ໄດ້ກ່ຽວກັບສາສະໜາໃດ ບໍ່ໄດ້ກ່ຽວກັບບຸກຄົນ ແລະ ສັດ ເໝືອນກັນທັງເບິດ ເຈັບປວດປ່ວຍໄດ້ເໝືອນກັນ ເກີດແກ່ເຈັບຕາຍເໝືອນກັນ ພັດພາກຈາກສິ່ງທີ່ຮັກ ຄິດເຖິງຮ້ອງໄຫ້ເໝືອນກັນ ເຫັນຄົນທີ່ເປັນຕາຊັງຕາຍ ສະໃຈເໝືອນກັນ ແມ່ນບໍ່? ນັ້ນ ຖ້າມັນມີສິ່ງທີ່ຮັກ ມັນກໍມີສິ່ງທີ່ກຽດເທົ່ານັ້ນແຫຼະ. ຖ້າອີກູຊັງເປັນແນວນັ້ນນີ້ ເອີຍ ສົມນ້ຳໜ້າມຶງເດ້ ດີໃຈ ເຕັ້ນໂດ່ງໆກໍມີເດ້ເນາະ ສະໃຈ ຈັ່ງຊັ້ນແຫຼ້ວ. ບາດນັ້ນຄົນທີ່ເຈົ້າຂອງຮັກຕາຍ ໄຫ້ໂງ່ໂງ່ຄືກັນນັ້ນແຫຼະ ຊິໄປໃສ? ເຮັດຈັ່ງໃດເຮົາຊິຮູ້ເທົ່າທັນຄວາມຄິດທີ່ປຸງແຕ່ງຕົວນີ້ໄດ້ນີ້ແມ? ສັງຂາຣູເປກຂະຍານ ສັງຂາກໍຄືຄວາມຄິດນີ້ແຫຼະ ເຫັນຄວາມຄິດໄຫຼໄປ ແຕ່ເຮົາໄມ່ຄິດປຸງແຕ່ງໄປກັບສິ່ງທີ່ຄິດ. ຈັກວ່າເພາະຄວາມຄິດເກີດຂຶ້ນເອງກໍໄດ້ນີ້ ເອີ້ນເປກຂາຍານ. ນັ້ນແລ້ວ ເຂົ້າສູ່ສັງຂາລຸເປກຂາຍານ ອາສະວັກຂະຍະຍານ ຍານທັງເກົ້ານີ້ ບັດນີ້ ພວນແລ້ວ ເວົ້າໄປອີກແລ້ວ ຫຍຸ້ງອີກແລ້ວ ບັດມັນຫຍັງນໍ ວິປັດສະນາຍານທັງເກົ້າ ຄືເຮົາສະມາທານ ເຫັນບໍ່? ກຳມະຖານ 40 ທັດ ວິປັດສະນາຍານທັງເກົ້າ ເຫັນບໍ່? ຈົ່ງມາບັງເກີດປາກົດ. ມັນເປັນແນວພະນຳວ່າຊື່ໆດອກ. ແຕ່ກີ້ບໍ່ໄດ້ວ່າເດ້ ນັ່ງເລີຍ ໜີເລີຍ. ບັດນີ້ມັນເງຶະໆງະໆເນາະ. ມັນເລີຍຊິຕິດພິທີເດ້ບັດນີ້. ນັ້ນແຫຼະ ເປັນເຄື່ອງນຳນ້ອມຈິດຊື່ໆດອກ. ເປັນຄືຈັ່ງຊິມັນ ໃຫ້ມັນໝັ້ນໃຈຊື່ໆນີ້ແຫຼະເນາະ. ເປັນເຄື່ອງນ້ອມຈິດນ້ອມໃຈໃຫ້ເກີດຄວາມໝັ້ນໃຈ ບໍ່ໃຫ້ຕິດພິທີເດ້. ກໍຄືວິທີເຮົາຝຶກນັ້ນແຫຼະ. ກ່ອນຊິເກີດຄວາມຮູ້ສຶກນິ້ມໆນວນໆກາງຄິ້ວ ບອກວ່າໃຫ້ເຫຼືອບຕາດູປາຍຈົມູກ. ຫາງຄົນກໍຕິດພິທີໄປເລີຍເດ້ບັດນີ້ ນັ່ງກຶ້ງຢູ່ຊັ້ນ ຕາເລເບິດເອົາໂລດ. ຕາເລເບິດ. ຫາງຄົນກໍຈົນຕາແຂງ ທັງແຂງທັງເລ. ຟັງບໍ່ເຂົ້າໃຈ ກໍຍັງວ່າ ບາດຈັ່ງໜຶ່ງຄັນວ່າ ເອົ້າ ຂັບລົດໄປດີໆກໍເປັນຢູ່ເດ້ຊັ້ນ ມຶງເລຕາເບິ່ງດັງມຶງຢູ່ບໍ່? ກໍບໍ່. ໂອ້ຍ ມຶງຟັງຈັ່ງໃດ ຍັງວ່າບັກປຶກ. ກໍຟັງຈັ່ງໃດບໍ່ເຂົ້າໃຈ. ນັ້ນວິທີທຳ ຫຼື ວິທີການໃຫ້ຖິ້ມຫຼັກການ. ຄືເຮົາຂີ່ຈັກກະຍານໄປເຖິງໝ່ອງແລ້ວ ເຮົາກໍເອົາຈັກກະຍານຈອດໄວ້ ເຮົາກໍເຂົ້າໄປທຳງານ. ຄືເຮົາຂີ່ເຮືອເຖິງຟາກຝັ່ງແລ້ວ ເຮົາກໍເອົາເຮືອຈອດໄວ້ ເຮົາບໍ່ໄດ້ເອົາເຮືອໄປນຳ ກໍຍັງວ່າຢູ່. ນັ້ນແຫຼະ ບອກດູໆຢູ່ດອກ. ຈັ່ງຊັ້ນແຫຼ້ວ ລະຝຶກໄປ ເຮັດໄປ ເຮັດໄປຊ້ຳຕາຍ ອີ່ຫຍັງກໍເລີຍ. ເຮັດໄປນີ້ເຮັດໄປຕາຍນັ້ນລະ ບໍ່ໄດ້ເຮັດໄປໃສດອກ. ນັ້ນແຫຼະ ສາສະໜາໃດທີ່ບໍ່ຕາຍມັນບໍ່ມີດອກ. ເຂົາຈຶ່ງວ່າທຳມະ ເກີດຂຶ້ນມາ ຫິວຮ້ອນໜາວເໝືອນກັນ. ຖືກນ້ຳຮ້ອນລວກກໍ ໂອ້ຍ ຮ້ອນຄືກັນເດີ. ຝຣັ່ງຈັ່ງວ່າຮ້ອນຄືເຮົານີ້ເດ້ເນາະ. ຂອງເຮົາກໍຮ້ອນ ຮ້ອນ ຮ້ອນເດ້. ເຂົາກໍຮອດ ຮອດ ກໍຮ້ອນໆກັນດຽວກັນຕົວະບັດນີ້. ຈັ່ງຊັ້ນຕົວະ ໄຟມັນກໍວ່າໄຟຄືກັນເດ້. ຝຣັ່ງກໍວ່າໄຟ ເຮົາກໍໄຟ ໄຟ ໄຟເດ້ຊັ້ນເນາະ. ກໍໄຟຄືກັນເດ້ລະ ພາສາດຽວກັນເດ້ເນາະ. ພ້ຽນໆແດ່ຈັກໜ່ອຍ ແຕ່ວ່າຮ້ອນນີ້ເອົາແມ້. ເອົາມືມັນໃສ່ຖ່ານເບິ່ງແມ້ ມັນກໍຖົກປຶບ ທໍ່ກັນໂລດ. ບໍ່ໄດ້ກ່ຽວກັບຝຣັ່ງ ແລະ ນິໂກ ບໍ່ໄດ້ກ່ຽວກັບສາສະໜາໃດເດ້ບາດນີ້. ເອົາໄຟຖິ້ມໃສ່ມືມັນແມ້ ມັນຖິ້ມປັບໂລດເນາະ. ລອງເບິ່ງແມ້ວ່າ ຄືຄົນທີ່ວ່າຮັກກັນແຮງໆລະເນາະ ແທັກຊີ ມຶງວ່າມຶງມັກເມຍມຶງ ເມຍມຶງກໍວ່າມຶງມັກມຶງ ມານັ່ງຄູ່ກັນ ກູຊິເອົາໄຟຢາດໃສ່ ລອງເບິ່ງ ມຶງຊິຖິ້ມໃສ່ ມຶງຊິປັດໃຫ້ເມຍມຶງກ່ອນ ຫຼື ມຶງຊິປັດຕົວເອງກ່ອນເນາະ. ກູປັດໂພະເມຍມຶງແລ້ວກ່ອນ. ເອົ້າ ມຶງຢາກໄດ້ຫຍັງຊີ້ເດີ ແທັກຊີ. ນັ້ນແຫຼະ ມັນຊິແມ່ນບໍ່ລະ? ກໍມັນຮ້ອນ ກໍເອເຟັກໃຜເອເຟັກມັນລະເວີຍເນາະ. ມຶງກໍປັດໃສ່ເມຍໂລດເດີ ເມຍມຶງກໍຊິປັດໃສ່ມຶງຄືກັນ. ນັ້ນແຫຼະ ບໍ່ໄດ້ກ່ຽວກັບສາສະໜາເລີຍ. ທຳມະຄືຄວາມຈິງທັງຫຼາຍເຫຼົ່ານີ້ນະ. ໄຟກໍຮ້ອນສະເໝີກັນ. ລອງເອົາສອກໄປຕຳໝ່ອງໃດໝ່ອງໜຶ່ງ ຖືກເອັງມາງອດດູເນາະ ມັນກໍຖົກປັບຄືກັນເບິດຕົວະ ບໍ່ໄດ້ກ່ຽວກັບສາສະໜາເດ້ນີ້ເນາະ. ຫິວໄໝ? ເອົາປາກກິນຄືກັນເດ້ ບໍ່ໄດ້ກ່ຽວກັບສາສະໜາເດ້ ບໍ່ເອົາດັງກິນເດ້. ຄືເຂົາຖາມຫຍັງກໍກິນແນວໃດຊັ້ນ ເບິ່ງ ກູຊິບອກວ່າ ປິດປາກໄວ້ແລ້ວເທລົງຮູດັງວ່າ ເອົາຮູດັງກິນດອກ. ເອີຍ ແນວນັ້ນກໍມີ ກິນກໍໃສ່ປາກວ່າ ບໍ່ໄດ້ກິນໃສ່ຮູດັງ ມັນຍັດເຂົ້າຫູບໍ່ໄດ້ເດ້ລະເນາະ. ຊັ້ນແລ້ວ ກິນກໍເຂົ້າປາກດຽວກັນນະ. ນັ້ນແລ້ວ ມັນກ່ຽວກັບສາສະໜານັ້ນຫຼືບໍ່? ສາສະໜານີ້ຕ້ອງກິນທາງຮູດັງບໍ່ ຫຼືກິນທາງຕາບໍ່ເນາະ? ແນ່ ນີ້ວ່າຄວາມຈິງ ຄວາມຈິງ ຄຳວ່າທຳຄືຄວາມຈິງ. ຄວາມຈິງເກີດແກ່ເຈັບຕາຍ ຄວາມຈິງພັດພາກຈາກສິ່ງທີ່ຮັກກໍທຸກເໝືອນກັນ ແຕ່ຊິທຳລາຍກັນໄປຫຍັງນະ? ນັ້ນແຫຼະ ຄວາມຈະເລີນຂອງໂລກອັນສູງສຸດນະ ເມດຕາ ຮັກຕົວເອງສະເໝີຜູ້ອື່ນ. ນີ້ເປັນແຄ່ຄຳເວົ້າເດ້ ຮັກຜູ້ອື່ນສະເໝີດ້ວຍຕົນ ແຕ່ຄວາມຮູ້ສຶກນີ້ເປັນໜຶ່ງດຽວກັນເບິດເດ້. ມັນບໍ່ຢາກທຳລາຍໃຜ ບໍ່ວ່າຂີ້ຫຼີດ ບໍ່ວ່າຂີ້ໂປ່ມເດ້ ບໍ່ວ່າຮວກເນາະ ເປັນອັນດຽວກັນເບິດເດ້ນີ້ແຫຼະ. ກະລຸນາຄືການເພິ່ງພາ ແລະ ຊ່ວຍເຫຼືອເຊິ່ງກັນແລະກັນ. ນີ້ແລ້ວ ມຸທິຕາ ບໍ່ອິດສາລິດສະຢາກັນເລີຍ. ເຫັນຜູ້ໃດເຮັດຫຍັງໄດ້ດີກໍດີໄປນຳກັນນັ້ນແຫຼະ ຈັ່ງຊັ້ນຕົວະ. ແລ້ວມີຕົວຮອງຮັບຢູ່ຕົວໜຶ່ງສຸດທ້າຍ ມັນຄືອຸເບກຂາ ເຫັນບໍ່? ເລີຍກາຍເປັນຮອດອຸເບກຂາ ສັງຂາລຸເປກຂາຍານ ເລີຍເຂົ້າໄປສູ່ອາສະວັກຂະຍະຍານໄປພ້ອມນະ. ແລ້ວຍານຕົວສຸດທ້າຍ ຮຽກວ່າ ຮູ້ຈັກຍານບໍ່ ແທັກຊີ? ຍານກໍຄວາມຮູ້ນັ້ນແຫຼະ ຄວາມຮູ້ຕົວສຸດທ້າຍ ຮູ້ຕົວສຸດທ້າຍ ຍານກໍດີ ຈັ່ງຊັ້ນ. ມັນແຕ່ໃດມັນໄດ້ ຍະຖາພຸດທະຍະຖາຍານ ອີ່ຫຍັງ ໂອ້ຍ ນະ ແລ້ວກັນ ມຶງຮູ້ຈັກບໍ່ນີ້ ລະກູວ່າແນວນີ້ ນັ້ນ ເຫັນບໍ່ລະ? ໄລ່ໄປທີລະ ປຸບເພນິວາສານຸສະຕິຍານ ອາສະວັກຂະຍະຍານ ໄລ່ໄປເນາະ. ຍັງໄດ້ ກູບໍ່ເວົ້າຫຼູຫຼາຍ ກູກໍຢາກລືມ ເພາະກູຄືກັນ ອັນຍານເກົ່າ ນັ້ນແຫຼະ. ແຕ່ວ່າ ຖ້າບໍ່ເຂົ້າເຖິງທຳນະ ໃຜກໍຊ່າງ ຖ້າຍັງວາງຈິດເປັນກາງບໍ່ໄດ້ ຄວາມວຽນວ່າຍຕາຍເກີດກໍມີຕໍ່ໄປ. ຕ້ອງວາງຈິດເປັນກາງໃຫ້ມັນໄດ້. ກາງນີ້ກາງເບິດທັງຄົນ ສັດ ສິ່ງຂອງ, ກາງເບິດທັງຜູ້ຍິງຜູ້ຊາຍ, ແລ້ວກໍກາງຈົນວ່າບໍ່ມີຜູ້ຍິງຜູ້ຊາຍ, ກາງຈົນວ່າບໍ່ມີຮັກບໍ່ມີກຽດພຸ້ນລະ. ກາງຂະໜາດນັ້ນ, ກາງຈົນວ່າເຫັນຄວາມຄິດໄຫຼໄປ ກໍຢູ່ກາງໆແຫ່ງຄວາມຄິດນັ້ນແຫຼະ ພຸ້ນເດ.